ຕິບັດທຳ ຢ່າເຂົ້າໃຈວ່າຈະຕ້ອງມາຢູ່ສະເພາະໃນວັດ ຫຼືບວດ, ແຕ່ວ່າການບວດເປັນການຮັກສາພຸດທະສາສະໜາໂດຍອາໄສສາສະນະບຸກຄົນຈຶ່ງຈະເປັນໄປໄດ້. ແຕ່ວ່າຖ້າເວົ້າເລື່ອງຄຳວ່າທຳ ທຳນີ້ແປວ່າເຮົາຕ້ອງເຂົ້າໃຈຄວາມຈິງຂອງຊີວິດ, ຕ້ອງເຂົ້າໃຈຄວາມຈິງຂອງຊີວິດ. ເພິ່ນເອີ້ນທຳ ແປວ່າຄວາມຈິງຂອງທຸກຊີວິດສັບພະສັດທັງຫຼາຍ ຍ່ອມມີເຫດເກີດ ມັນຈຶ່ງເກີດຂຶ້ນມາໄດ້. ບໍ່ໄດ້ເກີດຂຶ້ນມາລອຍໆ, ບໍ່ໄດ້ເກີດຂຶ້ນມາໂດຍເທບພະເຈົ້າດົນບັນດານ, ບໍ່ໄດ້ເກີດຂຶ້ນມາໂດຍບໍ່ມີເຫດ, ທຸກຢ່າງຍ່ອມມີເຫດເກີດ. ນັ້ນແຫຼະ ການໃຊ້ຊີວິດຕາມຄວາມເປັນຈິງ ຮຽກວ່າສຳມາທິດຖິ. ມີຄວາມເຫັນຖືກຕ້ອງຕາມຄວາມເປັນຈິງ. ສັດໂລກ ຫຼືພວກເຮົາເອງ ເປັນໄປຕາມການກະທຳຂອງຕົນເອງ ອັນເກີດຈາກຈິດ ອັນເກີດຈາກຄວາມຄິດ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ ວາງບໍ່ເປັນ. ຖ້າເຮົາເຂົ້າໃຈຄວາມຈິງຂອງຊີວິດວ່າ ບໍ່ມີສິ່ງສັກສິດດົນບັນດານ, ບໍ່ມີເທບພະເຈົ້າດົນບັນດານ, ບໍ່ມີພະຍານາກດົນບັນດານ, ບໍ່ມີຜີ ບໍ່ມີເປດດົນບັນດານ, ພະອິນພະພົມດົນບັນດານບໍ່ໄດ້. ຖ້າເຮົາເຂົ້າໃຈຕົວນີ້ ທຸກສິ່ງທຸກຢ່າງເກີດຈາກການກະທຳຂອງເຮົາ. ການໃຊ້ຊີວິດແບບຢູ່ໃນບ້ານໃນເຮືອນ ຍັງມີຜົວມີເມຍຢູ່, ຍັງຢາກລ່ຳຢາກລວຍຢູ່. ຖ້າເຮົາໃຊ້ຊີວິດເປັນແບບວ່າ ເຮົາບໍ່ໄປທຳລາຍ ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນນະ, ໝາຍເຖິງຄົນທີ່ມີຄອບຄົວຢູ່ ຍັງທຳມາຫາກິນຢ່າງອື່ນຢູ່ ໂດຍສາມັນຊົນທຳມະດາ ເຮົາກໍບໍ່ໄປຂ້າຄົນ, ບໍ່ໄປລັກຂອງເຂົາ, ບໍ່ໄປປະພຶດຜິດໃນກາມ ຂົ່ມເຫງ ຂົ່ມຂືນ, ບໍ່ໄປຂີ້ຕົວະໂກຫົກໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ, ບໍ່ກິນເຫຼົ້າເມົາຢາ, ບໍ່ຕິດຢາ, ບໍ່ເສບຕິດການພະນົກພະນັນອີ່ຫຍັງໝູ່ນັ້ນແຫຼະ. ແຄ່ນີ້ຊີວິດຂອງເຮົາກໍມີຄວາມປອດໄພແລ້ວເດ້. ຊີວິດເຮົາກໍມີຄວາມບໍ່ເດືອດຮ້ອນ, ບໍ່ກັງວົນ, ບໍ່ວຸ່ນວາຍ, ບໍ່ເປັນທຸກ, ບໍ່ເປັນບາບ. ເຂົ້າໃຈບໍ່ລະ? ບໍ່ກັງວົນເຮົາຮ້ອນ. ຖ້າຄົນໄປຂ້າຄົນມານີ້ກໍຮ້ອນລົນຕົວເອງເດ້, ຕ້ອງຫາໝ່ອງຫຼົບ ໝ່ອງລີ້ ໝ່ອງຫຼີກ ແມ່ນບໍ່ລະ? ໄປລັກຂອງເຂົາມາ ກໍຕ້ອງກັງວົນວ່າຢ້ານເຂົາມາຈັບໄດ້, ຢ້ານເຂົາມາຮູ້ມາເຫັນ. ຈັ່ງຊັ້ນແຫຼະ ບໍ່ໄປບັງຄັບຂົ່ມຂືນໃຈຜູ້ໃດ ຈັ່ງຊີ້ ເຮົາກໍບໍ່ໄດ້. ຄຳວ່າກາເມສຸມິດສາຈາລາ ບໍ່ໄດ້ແມ່ນວ່າປະພຶດຜິດໃນລູກໃນເມຍຢ່າງດຽວເດ້. ມີຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ, ເສບຕິດບຸກຄົນ ລັກສະນະທ່າທາງນັ້ນ, ຮູບນັ້ນ, ກິ່ນນັ້ນ, ສຽງນັ້ນ, ແບບນັ້ນເດ້ ຄຳວ່າກາເມ ຈັກບໍ່ລະ? ແລ້ວກໍບໍ່ໄປຂົ່ມເຫງ ຄືວ່າເຮົາມັກອັນໃດອັນໜຶ່ງທີ່ເປັນສີຂຽວ, ເຮົາໄປບັງຄັບເອົາສີຂຽວຂອງເຂົາເລີຍ, ນີ້ກໍເອີ້ນກາເມເລີຍ ເຂົ້າໃຈບໍ່? ເອີ້ນວ່າບັງຄັບຂືນໃຈ, ບັງຄັບຂົ່ມເຫງ, ບໍ່ໄດ້ວ່າແຕ່ຂົ່ມຂືນກັນເດ້ ຈັກບໍ່ລະ? ອັນກໍແມ່ນ ຈັກບໍ່ລະ? ນັ້ນແຫຼະ ເຮົາບໍ່ບັງຄັບຂົ່ມຂືນໃຜ. ເຮົາບໍ່ບັງຄັບ ຢາກໄດ້ສີຂາວ ຈະບັງຄັບເອົາເລີຍ ຈັ່ງຊີ້ກໍບໍ່ແມ່ນ ເຂົ້າໃຈບໍ່ລະ? ມັນເສບຕິດ ເຂົ້າໃຈບໍ່? ເສບຕິດທາງອາລົມ, ເສບຕິດສີຂຽວ, ຖ້າກູບໍ່ໄດ້ສີຂຽວ ກູບໍ່ຍອມ, ກູຊິຕີເອົາໂລດ ຈັ່ງຊີ້ນະ ເຂົ້າໃຈບໍ່ລະ? ເຮົາບໍ່ໄປຂີ້ຕົວະໂກຫົກໃຫ້ຜູ້ນັ້ນຜູ້ນີ້ເສຍຊີວິດ ຫຼື ຊັບສິນເຂົາ, ເຮົາບໍ່ດື່ມສຸລາເມໄລ ຫຼື ຕິດນັ້ນນີ້ ມັນກໍສະບາຍແລ້ວເດ້. ແລະທີ່ສຳຄັນແຄ່ທີ່ພວກເຮົາ ຖ້າເຮົາເຂົ້າໃຈສຳມາທິດຖິ ໝາຍເຖິງເຫັນຕາມຄວາມເປັນຈິງໃນໂລກອັນນີ້ໄດ້ແລ້ວ, ທຸກສິ່ງທຸກຢ່າງເກີດຂຶ້ນຈາກເຮົາເອງ, ບໍ່ມີສິ່ງສັກສິດດົນບັນດານ, ບໍ່ກ່ຽວກັບຊະຕາ, ບໍ່ກ່ຽວກັບດວງດາວ, ເລີກງາມຍາມດີວັນເກີດ, ດວງເດືອນ, ດວງດາວ, ບໍ່ກ່ຽວກັບພະອິນພະພົມຊິມາດົນບັນດານຢ່າງໃດ. ກໍເລີຍເອີ້ນວ່າ ເຮົາເຫັນຕາມຄວາມເປັນຈິງ, ເຫັນໂດຍທຳ ຄືຄວາມຈິງ. ກະທຳກຳສິ່ງໃດໄວ້ ຍ່ອມໄດ້ຮັບຜົນຂອງກຳນັ້ນໆສືບໄປ. ກຳທຸກຢ່າງກໍເກີດຂຶ້ນຈາກຄວາມຄິດສາກ່ອນ, ເອີ້ນວ່າຈິດເຈດຕະນາ. ເມື່ອຈິດເຈດຕະນາໃນຄວາມຢາກໄດ້ຢາກດີມີເປັນ ກໍກໍ່ເກີດອາລົມໃນຄວາມເພິ່ງພໍໃຈ. ແຕ່ວ່າໃນຄວາມເພິ່ງພໍໃຈນີ້ບັດ ເ ເຮົາກໍໃຊ້ຊີວິດແບບວ່າໄມ່ບຽດບຽນ ທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ໂດຍຄົນສາກ່ອນ. ນີ້ຄືພວກຍັງມີຄອບຄົວ ມີຜົວມີເມຍ ມີລ້ຽງຊີບຢູ່ ເຂົ້າໃຈບໍ່ລະ? ໂດຍຄົນສາກ່ອນ ຖ້າຄົນມັນສະເໝີກັນ ມັນຂ້າກັນໄດ້ເດ້ ມັນທັນກັນ ແມ່ນບໍ່ລະ? ໃຊ້ກຳລັງຕໍ່ກັນໄດ້ຢູ່. ພູດເຖິງວ່າພື້ນຖານການໃຊ້ຊີວິດໃນຄອບຄົວ ອາດຊິມີການຫາປູຫາປາມາກິນຢູ່ ຢາກວ່າລະ ມີການຂ້າສັດຢູ່ ນີ້ ກໍຍັງວ່າບໍ່ທຳລາຍຊີວິດຄົນ ຢາກວ່າບໍ່ລັກຂອງຄົນນະ ບໍ່ຕົວະຄົນ. ອາດຊິຂ້າສັດຢູ່ ຕົວະສັດຢູ່ ໂກຫົກສັດ. ເອົາ ຜູ້ໃດເຄີຍໄດ້ຍິນບໍ່? ຕາຈຸ້ຍເຈົ້າເຄີຍຂີ້ຕົວະໝາບໍ່? ນັ້ນແຫຼະເອີ້ນວ່າໂກຫົກ. ກໍໂກຫົກສັດຢູ່ ຢາກວ່າລະ ຫຼືຕົວະໂກຫົກໝາ ຫຼອກໝາໃຫ້ໄປຈັ່ງຊັ້ນຈັ່ງຊີ້ ແລ້ວກູຊິຟ້າວໜີນະ. ໂກຫົກງົວຫົກຄວາຍໝູ່ນັ້ນແຫຼະ ທີ່ເຮົາລ້ຽງມັນ ລ້ຽງມັນໄວ້ເພື່ອຜົນປະໂຫຍດນັ້ນແຫຼະ. ນີ້ຄືເອົາພື້ນຖານຂັ້ນຕົ້ນແລກ. ເມື່ອມີຄວາມເຫັນຕາມຄວາມຈິງວ່າສັດໂລກເປັນໄປຕາມກຳ ບໍ່ເພິ່ງຜີສາງນາງໄມ້ເທວະດາ ຫຼືເຊື່ອສິ່ງສັກສິດ ເພິ່ງຕົວເອງ ຄືການກະທຳຂອງຕົນເອງ ເອົາຄວາມຈິງເປັນໃຫຍ່ ເຫັນຕາມຄວາມເປັນຈິງ ແຄ່ວ່າບໍ່ໄປລັກ ບໍ່ໄປປຸ້ນ ໄປຈີ້ ໄປຂ້າໃຜ ແຄ່ນີ້ເຮົາກໍລອດແລ້ວເດ້ຈາກອະບາຍະພູມ ຮູ້ຈັກບໍ່? ເພາະວ່າຫຍັງ? ເຮົາຊິຖືເອົາທຳເປັນໃຫຍ່. ຄວາມຄິດຂອງເຮົາຊິບໍ່ໄປກັງວົນວຸ່ນວາຍກັບພິທີກຳຕ່າງໆ ໃນການບວງສວງ ໃນການສະເດາະເຄາະ ໃນການເບິ່ງດວງ ໃນການໄປຂໍຮ້ອງອ້ອນວອນໃຫ້ຜີສາງນາງໄມ້ເທວະດາມາຊ່ອຍ ບໍ່ຂໍນັ້ນຂໍນີ້. ແຄ່ນີ້ເຮົາ ເພາະສຳຄັນໃຫຍ່ທີ່ສຸດຄືຄວາມຄິດນະ ຈິດຄືຄວາມຄິດເຮົາເອງນີ້ເດ້ ໄປຜູກໄປພັນກັບເຂົາ ໄປເກງອົກເກງໃຈກັບຜີ ກັບພະຍານາກ ກັບພະຍາອິນ ພະຍາພົມ ພະເຈົ້າທັງຫຼາຍ ຮູ້ຈັກບໍ່ລະ? ກໍເລີຍເອີ້ນວ່າ ນີ້ ໃນເມື່ອເຮົາຮູ້ແລ້ວວ່າ ຕົນຈຳເປັນຕ້ອງເພິ່ງຕົນເອງ ຕົນເປັນທີ່ເພິ່ງຂອງຕົນເອງ ຢາກໄດ້ກໍສິ່ງໃດໃຫ້ທຳເອົາເອງ ແຕ່ວ່າບໍ່ທຳຜິດ ເຂົ້າໃຈບໍ່? ຢາກໄດ້ສິ່ງໃດໃຫ້ທຳເອົາເອງ. ນີ້ເຮົາເຂົ້າໃຈດີແລ້ວ ເລີຍເອີ້ນວ່າເພິ່ງຕົນໂດຍທຳ ເພິ່ງຕົນແລ້ວກໍເພິ່ງທຳຕາມຄວາມເປັນຈິງ. ແຄ່ນີ້ເຮົາກໍລອດພົ້ນຈາກອັນອະບາຍແລ້ວເດ້ ຮູ້ຈັກບໍ່? ເຖິງຊິມີການຂ້າສັດ ເຖິງຊິມີການຫຍັງຢູ່ກໍມີຢູ່ ອັນນັ້ນ ເອີ້ນວ່າຖືເອົາສະເພາະພະລັດຕະນະໄຕ ຈັກບໍ່? ລັດຕະນະໄຕ ພຸດທະ ແປວ່າຮູ້ຕາມຄວາມເປັນຈິງ ຄືຮູ້ທຳ ແປວ່າຮູ້ທຸກສັບພະສິ່ງຍ່ອມມີເຫດໃຫ້ເກີດ ບໍ່ໄດ້ເປັນໄປຕາມຜູ້ໃດສາບແຊ່ງ ຫຼືໃຫ້ພອນ ນີ້ຮູ້ຕາມຄວາມເປັນຈິງແລ້ວ ການໃຊ້ຊີວິດມັນກໍງ່າຍ ພວກເຈົ້າກໍບໍ່ມົວເມົາ ບໍ່ໄປຫຼົງໄຫຼ ບໍ່ໄປຖືກຫຼອກ ບໍ່ໄປຖືກພວກຂາຍກະຕຸດຂອງຂັງ ຂາຍເບ້ຍແກ້ ຂາຍຫຼຽນລຸ້ນນັ້ນລຸ້ນນີ້ ຫຼືອີ່ຫຍັງລະ ທີ່ວ່າດົນບັນດານນັ້ນນະ ແມ່ນບໍ່ຊັ້ນ? ຄວາມຄິດຂອງເຮົາບໍ່ໄປໝົກໝຸ່ນວຸ່ນວາຍກັບສິ່ງເຫຼົ່ານັ້ນ. ເອີ້ນວ່າເພິ່ງຕົນເອງຕາມຄວາມເປັນຈິງ ຮູ້ຕາມຄວາມເປັນຈິງ ປະຕິບັດການໃຊ້ຊີວິດເອງກໍຕາມຄວາມເປັນຈິງ ມັນເລີຍເປັນສັງ ເລີຍເປັນພຸດທຳສົງ ສົງກໍຄືສົງເຄາະເຈົ້າຂອງເອງ ສັງຄະຫະ ຄືສົງເຄາະຕົວເອງ ສັງຄະຫະວັດຖຸ ຢາກໄດ້ຫຍັງກໍຫາເອົາ ຢາກວ່າລະ ກໍເປັນພຸດທຳສົງ. ແລ້ວຄົນແນວນີ້ກໍຊິ ຄົນທີ່ໃຊ້ຊີວິດແນວນີ້ກໍຊິນ້ອມໄປເພື່ອການໄດ້ຍິນໄດ້ຟັງທຳຕາມຄວາມເປັນຈິງເດ້. ຄົນແນວນີ້ກໍຊິມີແນວໂນ້ມໄປໃນທາງທີ່ວ່າ ຕໍ່ໄປກໍຊິເອົາວັນສິນວັນພະ ແຮມ 8 ຄ່ຳ ຂຶ້ນ 8 ຄ່ຳ ຫຼືຂຶ້ນ 15 ຄ່ຳ ຫຼືແຮມ 15 ຄ່ຳ ກໍຊິປີກຕົວເອງອອກມາເພື່ອຝຶກຫັດປະຕິບັດຕົນຢູ່ເດ້. ຈັກກະລະ ມັນຖ້າຊິເວົ້າທຽບແບບລັດໆເອົາ ຄືໝູ່ເທວະດາທັງຫຼາຍທີ່ເຂົາ ບາງພວກກໍກິນເຫຼົ້າຢູ່ ບາງພວກກໍຄືຂ້າສັດຢູ່ ມັນຄືໄປເປັນເທວະດາໄດ້ນະ. ບາງພວກກໍຄືວ່າໄປເປັນກຸ່ມຍັກ ພວກສາຕາຍ ຄິຣາຕິຍັກ ເຫມະວະຕາຍັກ ໝູ່ນີ້ແໝ ເທວະດາຊັ້ນຈາຕຸມນີ້ແຫຼະ ບໍ່ໄດ້ໄປໄກຫຍັງດອກ ຈັກວ່າລະ. ໝູ່ນີ້ ເທວະດາພວກນັ້ນກໍມັກກິນເຫຼົ້າ. ເອົ້າ ມັນເປັນແນວໃດຄືໄປເປັນເທວະດາໄດ້? ເພາະເຂົາລະລຶກນຶກເຖິງສະເພາະພະພຸດ ພະທຳ ພະສົງ. ຄວາມຄິດຂອງເຂົາ ຮູ້ຈັກບໍ່ ຕົ້ນເຫດຂອງມັນຢູ່ໃສ? ຢູ່ຄວາມຄິດ. ຍົກຕົວຢ່າງເທວະດາທ້າວທອງ ມັນຫັ່ງໄປຮອດດາວະດຶງຕົວະ ມັນຫັ່ງໄປຊັ້ນສອງພຸ້ນຕົວະ. ມັນຄິດເຖິງໜ້າພະພຸດທະເຈົ້າ ບາດມັນຊິຕາຍ ທັງໆທີ່ມັນເອົາຕີນຊີ້ໄປແມ ແມ່ນບໍ່ລະ? ຈັ່ງຊັ້ນແຫຼະ ກັບຍັກພວກນັ້ນ ເປັນພັນໆພຸ້ນເດ້ ອັນທີ່ເຂົາມາເວົ້າໃຫ້ຟັງກໍດີ ຫຼືໃນຕຳລາເຮົາກໍມີອ່ານຢູ່ເດ້ລະເນາະ. ພວກເຈົ້າທ່ອງຢູ່ເດ້ຊັ້ນ ເຢ ເກຈິ ພຸດທັງ ສະລະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມານຸສັງ ເທຫັງ ເທວະກາຍັງ ປະລິປູເຣສັນຕາຕິ ເຫັນບໍ່? ຍັກເຂົາເວົ້າເອົາເອງເດ້ ເທວະດານະ ຍັກກໍເລີຍ ບຸກຄົນທັງຫຼາຍເຫຼົ່າໃດຖືແລ້ວ ເຖິງແລ້ວ ຊຶ່ງພະພຸດທະເຈົ້າວ່າເປັນທີ່ເພິ່ງປະເສີດສູງສຸດ ບຸກຄົນທັງຫຼາຍເຫຼົ່ານັ້ນ ເມື່ອແຕກກາຍທຳລາຍຂັນ ຍ່ອມມີທາງໄປຄືເທວະດາ ແລະ ມະນຸດເທົ່ານັ້ນ ນັ້ນແມ ເປັນຜູ້ຫ່າງໄກແລ້ວຈາກອະບາຍະພູມ ຫ່າງໄກແລ້ວຈາກນະລົກ ເປດ ສຸລະກາຍ ແລະ ເດຍລະສານ. ນີ້ ພວກເຈົ້າທ່ອງຢູ່ເດ້ນີ້ ພວກເຈົ້າອ່ານເບິ່ງບໍ່ ຄຳແປມັນ? ເຄີຍເຫັນບໍ່? ອິທິເມນໂຕ ຍັດສະສິໂນ ໂມທະມານາ ອະພິກາມຸງ ພິກຂຸນັງ ສະມະຕິງ ມະນັງ ພວກເຈົ້າພາກັນທ່ອງ ເຄີຍເຫັນບໍ່? ຈັ່ງຊັ້ນຕົວະ. ນີ້ອັນໜຶ່ງ ຄົນພວກນີ້ຊິຫັນເຂົ້າສູ່ທຳ. ທີນີ້ເຮົາຕ້ອງລະສັນຍາເດ້ ເພາະວ່າເຮົາເກີດມາແຕ່ນ້ອຍ ຢ່າງວ່າ ພໍ່ແມ່ເຮົາກໍບໍ່ຮູ້ວ່າຊິເອົາຫຍັງເປັນທີ່ເພິ່ງ ກໍເລີຍໄປເພິ່ງຫໍເຈົ້າບ້ານ ຜີປູ່ຕາເນາະ ຫໍເຈົ້າບ້ານ ຜີປູ່ຕາ ຫຼືດອນນັ້ນດອນອັນນີ້ກໍວ່າໄປ ດອນຕະປູ ລ້ຽງຜີ ລ້ຽງດອນຕະປູ ລ້ຽງຜີປູ່ຕາ ລ້ຽງນັ້ນລ້ຽງນີ້ກໍວ່າໄປ. ພວກເຮົາຕັ້ງແຕ່ເກີດມາມັນກໍຝັງໃຈກັບຄວາມເຊື່ອເຫຼົ່ານີ້ ຕະຫຼອດທັງວ່າຄົນຜູ້ເຖົ້າຜູ້ແກ່ພາເຮັດ ຕະຫຼອດທັງແມ້ກະທັ່ງພິກສຸສົງບວດເຂົ້າໄປແລ້ວ ກໍເຮັດໄປຕາມຊາວບ້ານ ເພາະພິກສຸສົງເຫຼົ່ານັ້ນບໍ່ສຶກສາພະທຳ ບໍ່ຮູ້ຄວາມຈິງ ເລີຍເອີ້ນພະທຳ ບໍ່ສຶກສາພະວິໄນ ກໍເລີຍເຮັດໄປຕາມຊາວບ້ານນັ້ນແຫຼະ ເລີຍເກີດຄວາມເຊື່ອວ່າມີສິ່ງສັກສິດດົນບັນດານ ເລີຍເກີດຄວາມເຊື່ອວ່າຜີປູ່ຕາ ຊິໄປທຳງານກຸງເທບ ຫຼືຊິໄປອອກຈາກບ້ານ ນຶກເຖິງຜີປູ່ຕາ ນຶກເຖິງຫໍເຈົ້າບ້ານ ນຶກເຖິງຫຍັງທີ່ເປັນສິ່ງສັກສິດນັ້ນແຫຼະ ແມ່ນບໍ່ລະ? ທີ່ເຂົ້າໃຈວ່າສິ່ງສັກສິດຈະດົນບັນດານໄດ້ ມັນເລີຍເກີດຄວາມຝັງໃຈ ມັນເລີຍເປັນຂອງທີ່ລະຍາກ. ແລ້ວກໍມີການຄະລຳຄຳແຄະ ມື້ນັ້ນດວງບໍ່ດີ ມື້ນີ້ ເຫັນບໍ່ລະ? ຄືພວກເຮົາອາດຈະບໍ່ຮູ້ ຄົນໂບລານທີ່ບໍ່ທັນໄດ້ເຂົ້າເຖິງທຳເນາະ ເຂົາເຈົ້າກໍຊິມີສູດໄລ່ ສົມມຸດວ່າມີກະຈ້ຳ ຫຼືໝໍທຳ ຫຼືກະຈ້ຳນັ້ນແຫຼະ ປະຈຳໝູ່ບ້ານນັ້ນໆນີ້ໆ ເວລາຊິໄປຫັ້ນໄປນີ້ ໄປຄອບເພິ່ນນີ້ເດີ ເຫັນບໍ່? ເຂົາເຈົ້າກໍຊິໄລ່ ແຕ່ວ່າເຮົາບໍ່ຮູ້ຈັກວ່າເຂົາເຈົ້າເອົາມາຈາກໃສນີ້. ແມ້ກະທັ່ງມື້ເຂົ້າຂຶ້ນເລົ້າ ມື້ກ່ຽວເຂົ້າ ມື້ປົງເຂົ້າເນາະ ຊຸມື້ນີ້ຄືບໍ່ປົງບຸ? ລົດປັ່ນອຶມລຶມ ອຶມລຶມ ອຶມລຶມ ອຶມລຶມໄປ ບໍ່ພໍເດືອນແລ້ວເບິດແລ້ວ. ໂອ້ຍ ແຕ່ກີ້ 3 ເດືອນ 4 ເດືອນພຸ້ນ ຊິວ່າຊິກ່ຽວເຂົ້າແລ້ວ ປີໃໝ່ພຸ້ນ ບາງຄົນກໍໄປແລ້ວເດືອນມີນາພຸ້ນ ຊິລົງນາອີກແລ້ວ. ເພາະວ່າມັນຫຼາຍຢ່າງ ເພາະວ່າເຮົາບໍ່ຮູ້. ແມ້ກະທັ່ງສົບຕາຍໂຫງຕາຍນັ້ນຕາຍນີ້ ກໍເອົາເຂົ້າບ້ານບໍ່ໄດ້ບໍ່ນີ້ ມີເບິດ. ຖືກມື້ບໍ່ດີ ດາວນັ້ນດາວນີ້ ຂະໜາດເຮັດເລົ້າຍັງມີ ຢ່າຫັນໜ້າໄປດາວຊ້າງ ມັນຈົກກິນເບິດ ຈັ່ງຊີ້ກໍຍັງມີເນາະ. ດຽວນີ້ຢູ່ໂຮງສີ ມັນດາວຫຍັງບຸນັ້ນ ດາວໂຮງສີ ແລ້ວມັນຫຼາຍຢ່າງຢູ່ເດ້ ທີ່ເວົ້າມາທັງເບິດ ມັນກ່ຽວກັນ ດຶງກັນໄວ້ທັງເບິດນັ້ນແຫຼະ ດຶງກັນໄວ້. ກໍຢ່າງນັ້ນ ສົມມຸດວ່າຊິໄປທຳງານທາງອື່ນທາງໄກ ຫຼືຊິແຕ່ງງານ ຫຼືຊິຫຍັງກໍແລ້ວແຕ່ ບາດນີ້ພວກເຮົາໄປຖາມກະຈ້ຳ ຫຼືໝໍທຳປະຈຳບ້ານ ເຂົາເຈົ້າຊິຫັກໄມ້ໄລ່ມໍເຂົາວ່າເດ້ ຕັ້ງແຕ່ເຂົາທ່ອງໄວ້ແລ້ວແຫຼະ. ໜຶ່ງຄ່ຳສ້າງແກ້ວຂຶ້ນສູ່ປາສາດຄຳ ສອງຄ່ຳຟັງທຳຜີປ່າຊ້າ ສາມຄ່ຳບ່າຍໜ້າຄວາຍຊົນ ສີ່ຄ່ຳຄວາມຄົນບໍ່ທັນມ້ຽນ ຫ້າຄ່ຳຕ້ອງສຽນພະລາມ ຫົກຄ່ຳສົ່ງສຳເພົາໄປຂ້າ ແມ່ນບໍ່ລະ? ນີ້ເຂົາເຈົ້າວ່າ ທີ່ຈິງເຂົາເຈົ້າທຳທ່າຊື່ໆເດ້ ງອກແງກງອກແງກ ໃຫ້ 100 200 ກໍດີໄປມື້ນີ້ເດີຫຼ້າ ວ່າເດ້. ຈັ່ງຊັ້ນແຫຼ້ວ ຊິຂຶ້ນບ້ານໃໝ່ ຊິອີ່ຫຍັງກໍແລ້ວແຕ່ ເຂົາເຈົ້າທ່ອງໄວ້ແລ້ວຫັ້ນນະ ເລີຍເກີດກາຍເປັນເຊື່ອເລີກງາມຍາມດີ. ຊິແຕ່ງງານຈັ່ງຊີ້ກໍໄປໃຫ້ເຂົາເຈົ້າຫາມື້ ແມ່ນບໍ່? ບໍ່ວ່າແຕ່ມື້ ມີເວລາໄປພ້ອມເດ້ຊຸມື້ນີ້ເນາະ. ເລກ 9 ມັນດີ 9.9 ວ່າເດ້. ເຂົາຄືເລີກກັນຢູ່ ແມ່ນບໍ່ຊັ້ນ? ເຂົາເຈົ້າຄືເລີກກັນຢູ່ ຄືບໍ່ຢູ່ນຳກັນຈົນຕາຍຈາກກັນໄປຄົນລະຂ້າງພຸ້ນສາກ່ອນເນາະ. ນັ້ນແຫຼະ ຖ້າເຮົາເຂົ້າໃຈທຸກສິ່ງທຸກຢ່າງເກີດຈາກເຫດ ເຫດຄືອາລົມເຮົາເອງ ຄວາມຄິດເຮົາເອງ. ຜົວເມຍຢູ່ນຳກັນ ຖ້າມີຄວາມເຊື່ອຄວາມເຫັນ ມີຄວາມຄິດເຫັນລົງໂຕກັນແລ້ວ ມັນກໍບໍ່ຜິດຖຽງກັນເດ້. ແມ່ນຢ່າງອື່ນຊິຜິດແປກແຫວກແນວຢູ່ ແຕ່ວ່າຖ້າຄວາມເຫັນລົງໂຕກັນ ສັດທາ ຄວາມເຊື່ອ ຄວາມເຫັນລົງໂຕກັນ ມັນກໍຢູ່ກັນໄດ້ເດ້ລະ. ເອົາແລ້ວ ເຖິງວ່າເຮົາຕ້ອງລະຖິ້ມສິ່ງເຫຼົ່ານີ້ ບາດນີ້ເຮົາເອົາຄວາມຈິງໂລດ ເຂົ້າມາຄຸຍກັນ ເອົາຄວາມຈິງ. ການກະທຳສິ່ງໃດ ຢາກໄດ້ສິ່ງໃດ ເຮັດເອົາເອງ ຢາກໄດ້ຫຍັງເຮັດເອົາ. ບໍ່ໄດ້ກ່ຽວກັບວ່າດວງດີຫຼືດວງບໍ່ດີ ກ່ຽວກັບການກະທຳ ກ່ຽວກັບຄວາມລອບຄອບ ກ່ຽວກັບທຶນເຈົ້າຂອງມີຫຼືບໍ່ມີ. ສົມມຸດວ່າຊິອອກລົດຈັ່ງຊີ້ ໄປຫາມື້ໃດ ເງິນຄົບແລ້ວກໍອອກໂລດແຫຼະເນາະ. ຄົບແລ້ວ ທຸກຢ່າງເອກະສານຄົບແລ້ວ ກໍອອກໂລດແຫຼະ ບໍ່ໄດ້ກ່ຽວກັນເລີຍ. ຄົນຕາຍ ຕະກີ້ວ່າບໍ່ໃຫ້ເຂົ້າບ້ານ ແລ້ວພວກເຮົາກໍເລີຍຝັງຈິດຝັງໃຈມາເລີຍ ຄະລຳ ຢ້ານບ້ານເມືອງລົ້ມຈົມ ຢ້ານບ້ານເມືອງບໍ່ຢູ່ດີ ຢ້ານສາລະພັດ ເອີ້ນຄະລຳ ຢ້ານເຈັບ ຢ້ານປ່ວຍ ຢ້ານບໍ່ລວຍ ບາດນີ້ ນີ້ແຫຼະເລີຍເອີ້ນວ່າຄະລຳ. ມີຂໍ້ຫ້າມ ກົວຈະໄມ່ລ່ຳລວຍ ກົວຈະເຈັບຈະປ່ວຍ ກົວຈະຕາຍໂຫງ ໄປຈັ່ງຊີ້ເດ້ນີ້. ນີ້ຄືຄວາມເຊື່ອທັງຫຼາຍທີ່ເຮົາບໍ່ໄດ້ຍິນໄດ້ຟັງທຳພະພຸດທະເຈົ້າ ເຮົາບໍ່ເຂົ້າເຖິງຄວາມຈິງ. ແລ້ວກໍຫຼາຍວັດຫຼາຍໝ່ອງທີ່ບໍ່ສຶກສາພະທຳ ກໍເລີຍເຮັດໄປຕາມຊາວບ້ານ ຜູ້ແລກພາເຮັດແນວໃດກໍເຮັດໄປນຳກັນເດ້ບາດນີ້. ນັ້ນແຫຼະ ເລີຍເປັນຄວາມເຊື່ອທີ່ຝັງຈິດຝັງໃຈ ເລີຍມີການເຊື່ອອີ່ຫຍັງ ບວງສວງພະຍານາກ ໃຫ້ພະຍານາກມາຊ່ອຍດົນບັນດານ ແມ່ນບໍ່ລະ? ບວງສວງເທວະດາ ເພື່ອໃຫ້ເທວະດາຮັກສາປົກປ້ອງຄຸ້ມຄອງ ພະອິນ ພະພົມ ພະເຈົ້າ ສາລະພັດ. ພວກເຮົາເລີຍອອກຈາກຄວາມເຫັນເກົ່າໆບໍ່ໄດ້ ພວກເຮົາເລີຍລະສັນຍາເຫຼົ່ານີ້ບໍ່ໄດ້ ຈັກວ່າລະ ມັນເປັນຂອງລະຍາກ. ບາດນີ້ມາຟັງທຳແບບນີ້ ແມ່ນຢູ່ບໍ່? ຖ້າບໍ່ແມ່ນ ຜູ້ເຖົ້າຜູ້ແກ່ຊິພາເຮັດ ເຂົາເຈົ້າເຖົ້າກວ່ານີ້ຕົວະ ນີ້ສາຫາກະເກີດມື້ວານນີ້ ເລີຍບໍ່ເຊື່ອວ່າເປັນບຸກຄົນທີ່ໄມ່ສົມຄວນເຊື່ອ ເພາະອາຍຸນ້ອຍ ແມ່ນບໍ່ລະ? ຊັ້ນຕົວະ. ນັ້ນແຫຼະ ເພາະວ່າບໍ່ສຶກສາ ຢ່າເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມາ. ອັນດັບໜຶ່ງ ພຸດທະເຈົ້າເພິ່ນບອກໃຫ້ເຮົາພິສູດດ້ວຍຕົວເຮົາເອງ. ຢ່າເຊື່ອເພາະໄດ້ກະທຳສືບຕໍ່ກັນມາ, ຢ່າເຊື່ອເພາະບຸກຄົນຜູ້ນັ້ນສົມຄວນເຊື່ອ. ຄົນມີອາຍຸຫຼາຍໆ ເຖົ້າໆ ນັ້ນແຫຼະເປັນຕາເຊື່ອ ແມ່ນບໍ່ລະ? ບາດເຮົາມາພລິກກັບກັນ ທັງເຖົ້າທັງກິເລດໜາ ຕັນຫາຫຍາບເດ້ວ່າເນາະ. ບໍ່ໄດ້ວ່າເດ້ວ່າເຈົ້າຊິຮູ້ອີ່ຫຍັງເບິດທຸກຢ່າງ. ນັ້ນແຫຼ້ວ ຄົນຕາຍ ຕາຍໂຫງບໍ່ໃຫ້ເອົາເຂົ້າບ້ານ ແມ່ນບໍ່ລະ? ຕາຍໂຫງໃຫ້ຝັງ ບໍ່ໃຫ້ເຜົາ ສາລະພັດແຕ່ຊິເປັນ. ບາດເຮົາເບິ່ງພະພຸດທະເຈົ້າ ຫາເພິ່ນສອນມາ ຖ້າວ່າຢາກໃຫ້ມັນເນົ່າມັນເໝັນ ບໍ່ໃຫ້ມັນເປັນເຊື້ອເປັນໂລກກໍເຜົາເນາະ. ແລະອີກຫຼາຍແບບໂພດດອກ. ເວົ້າໃຫ້ມັນເບິດມັນກໍບໍ່ເບິດດອກ ຕາມຄວາມເຊື່ອຄວາມເຫັນຂອງແຕ່ລະຄົນ. ແຕ່ເຮົາມາທຽບແລ້ວ ໃນສະໄໝຄັ້ງພຸດທະການ ພະອັນຍາໂກນທັນຍະນີ້ ໃຜເຜົາເພິ່ນ? ພະອະລະຫັນເດ້ເນາະ. ແລ້ວຄົນທີ່ສ້າງບຸນບາລະມີຄົບພ້ອມສົມບູນແລ້ວ ກໍບໍ່ໄດ້ຕ້ອງໄປຫ່ວງເລີຍວ່າຊິບໍ່ມີໃຜດູແລ ກັບຫຼາຍໆຢ່າງໃນຄວາມເຊື່ອພວກເຮົາ. ເຊື່ອວ່າໄດ້ລູກຊາຍ ລູກຊາຍຊິບວດໃຫ້ ລູກຊາຍບວດກໍເປັນການທົດແທນບຸນຄຸນພໍ່ແມ່ ແມ່ນບໍ່? ບວດພາລົງນະລົກກໍມີເດ້ ບໍ່ແມ່ນແຕ່ທົດແທນເດ້. ບັດນີ້ຖ້າເປັນລູກສາວກໍວ່າທົດແທນບຸນຄຸນພໍ່ແມ່ ຄືເອົາຄ່າດອງໃຫ້ ແມ່ນບໍ່? ຫຼາຍແບບ. ຮົາບໍ່ເຂົ້າໃຈຄຳວ່າຕົນເປັນທີ່ເພິ່ງຂອງຕົນ ເຮົາຈຶ່ງໄປເພິ່ງບຸກຄົນຜູ້ອື່ນ ອາໄສຜູ້ອື່ນ ໂດຍສະເພາະຄວາມເຊື່ອໃນເລື່ອງສັກສິດ ເລື່ອງສັກສິດ ເລື່ອງດົນບັນດານ ກໍເລີຍເປັນທີ່ມາຂອງໝູ່ພິກສຸນັກບວດທັງຫຼາຍ ທີ່ບໍ່ຝຶກຫັດປະຕິບັດຕົນເອງ ທີ່ບໍ່ປະຕິບັດທຳ ເລີຍພາກັນເຮັດມາຈົນເທົ່າດຽວນີ້. ອັນກ່ຽວກັບການສັກລາຍເສືອເຜ່ນ ກັນນັ້ນກັນນີ້ ສັກລິງ ຫະນຸມານຄຸບຝຸ່ນ ມີກຳລັງຫຼາຍ ສັກພະຍານາກປ້ອງກັນນັ້ນ ສັກຂີ້ເຂັບ ສັກແມງງອດ ສັກກັບແກ້ ສັກຂີ້ກ້ຽມ ເປັນເລື່ອງໂຊກເລື່ອງລາບ ສັກສາລິກາລິ້ນທອງ ມີແຕ່ສັກເນາະ. ເຖິງຊັ້ນແລ້ວ ພວກພິກສຸນັກບວດບາງພວກເອົາຫົວລືສີມາໃສ່ ເອົາຫົວລິງມາໃສ່ ເອົາຫົວເສືອມາໃສ່ ຫົວເຈົ້າຂອງຄອບຄູ ກໍວ່າເດ້ບາດນີ້ເນາະ. ພໍແກ່ມີແຂ້ວສອງເຫຼັ້ມ ສົງໄສມັນໂລນໝົດແລ້ວເນາະ ຕາສິນ ເອົາພໍແກ່ມາຊຸບຫົວເຈົ້າຂອງ ຄອບຄູ ນັ້ນແຫຼະ ມີຄວາມເຊື່ອວ່າທັງຫຼາຍເຫຼົ່ານັ້ນຊິປົກປ້ອງຄຸ້ມຄອງເຮົາ. ເຮົາຄືບໍ່ເບິ່ງໝ່ອງມັນສຸດ? ສິ່ງສັກສິດທັງຫຼາຍເຫຼົ່ານັ້ນຄືບໍ່ປ້ອງກັນຄວາມແກ່ ຄວາມເຈັບ ແລະ ຄວາມຕາຍໃຫ້ເຮົາໄດ້? ແມ່ນບໍ່ຊັ້ນ? ແລະ ການບວງສວງ ການຂໍ ການໄປທຳພິທີຕ່າງໆ ເພື່ອໃຫ້ເກີດໂຊກລາບຫຍັງຕ່າງໆ ໝູ່ນີ້ ພວກເຮົາເລີຍມີຄວາມເຫັນຜິດວ່າ ສິ່ງເຫຼົ່ານັ້ນຊິດົນບັນດານ. ຄືບໍ່ຄິດນະ ຄືບໍ່ໃຫ້ມັນດົນບັນດານ ບໍ່ໃຫ້ປ່ວຍ ບໍ່ໃຫ້ເຖົ້າ ບໍ່ໃຫ້ຕາຍ ແມ່ນບໍ່ຊັ້ນ? ນັ້ນແຫຼ້ວ ຄືບໍ່ດົນບັນດານແບບນັ້ນ. ຖ້າມັນດົນບັນດານໄດ້ຈິງໆ ນັ້ນນະ ຢູ່ນີ້ບໍ່ມີຜູ້ໃດເຖົ້າຈັກຄົນເດ້ ໃຜກໍບໍ່ຢາກເຖົ້າ ບໍ່ມີຜູ້ໃດປ່ວຍພ້ອມ ບໍ່ມີຜູ້ໃດຕາຍນຳ ລວຍສະເໝີກັນເບິດ. ຖ້າເວົ້າເລື່ອງລວຍກໍດີ ແມ່ນບໍ່ລະ? ຄືບໍ່ມີຜູ້ໃດທຸກ ໃດຜູ້ໃດຍາກເລີຍ ສົງຄາມກໍບໍ່ມີ ຜູ້ໃດກໍຢ້ານ ຜູ້ໃດກໍຍົກມືຖ້ວມຫົວ ສາທຸເດີ ເທບເທວະດາອິນພົມທັງຫຼາຍ ຢ່າໃຫ້ເກີດສົງຄາມເດີ ລົມພາຍຸໃຫຍ່ ວາຕະໄພທັງຫຼາຍ ສາທຸເດີ ຢ່າພັດໃຫ້ອັນສິ່ງສັກສິດທັງຫຼາຍ ສານປູ່ຕົງປູ່ຕານັ້ນນີ້ ດົນບັນດານບໍ່ໃຫ້ມັນເກີດນີ້ ມັນກໍບໍ່ເກີດຫັ້ນຕົວະ ຖ້າມັນໄດ້ຈິງແໝ ໄຟກໍບໍ່ໄໝ້ ນ້ຳກໍບໍ່ຖ້ວມ ລົມພາຍຸກໍບໍ່ມາ ແຜ່ນດິນກໍບໍ່ຖະຫຼົ່ມ ຟ້າກໍບໍ່ຜ່າ ແມ່ນບໍ່ລະ? ສາລະພັດ ສົງຄາມກໍບໍ່ເກີດ ທຸກຄົນຊິລວຍສະເໝີກັນເບິດເລີຍ. ນີ້ແຫຼະ ເຮົາກໍເບິ່ງຕາມນີ້ນະ ແລະ ຖ້າເຮົາຟັງຄຳສອນພຸດທະເຈົ້າດີແລ້ວ ສັດໂລກເປັນໄປຕາມກຳ ຕົນເປັນທີ່ເພິ່ງຂອງຕົນ. ແຕ່ຄົນທີ່ສ້າງສັ່ງສົມບຸນບາລະມີເອົາໄວ້ຫຼາຍ ໜຶ່ງໃນຄວາມຄິດຂອງຄົນຜູ້ນັ້ນທີ່ຄືບໍ່ມີຄວາມຄິດໃນການທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ທີແລກກໍວ່າສະເພາະຄົນກ່ອນບໍ່ເຮັດ ຕໍ່ມາສຳລັບຜູ້ທີ່ເຂົ້າຂັ້ນສູງສຸດນັ້ນແລ້ວ ກໍວ່າໄມ່ບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ທັງມະນຸດ ແລະ ອະມະນຸດ. ບາດນີ້ບໍ່ບຽດບຽນ ບາງພວກກໍບຽດບຽນອະມະນຸດເດ້ ຢາກວ່າລະ ແຕ່ວ່າອະມະນຸດມັນກໍຕ້ອງແຍກເປັນສັດເດຍລະສານກັບເທວະດາ ຫຼື ຜີ ຫຼື ພວກຕາຍໄປແລ້ວກໍມີຢູ່ເດ້ ບຽດບຽນແນວນັ້ນກໍມີຢູ່ຫັ້ນນະ. ອັນນີ້ເຮົາລວບໄວ້ເລີຍວ່າທັງມະນຸດ ແລະ ອະມະນຸດ ລວມເບິດເລີຍ ເພາະບໍ່ມີຄວາມຄິດແບບນັ້ນ. ຕົວນີ້ກໍເກີດກາຍເປັນຄວາມສະຫງົບພາຍໃນໃຈຕົວເອງ ແລ້ວເລີຍເອີ້ນວ່າບຸນ ບຸນອັນເກີດຈາກການໄມ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ ນີ້ເປັນບຸນແລ້ວເດ້. ເພາະວ່າຫຍັງ? ເກີດຄວາມສະຫງົບເຢັນໃຈພາຍໃນຕົວເອງ ບໍ່ເຮົາຮ້ອນ ບໍ່ກັງວົນ ໄປທາງໃດກໍຊ່າງ ເພາະຄວາມຄິດອັນນີ້ມັນບໍ່ອອກແໝ ມັນບໍ່ອອກໄປ ມັນບໍ່ໄປກັງຂາ ມັນບໍ່ໄປສົງໄສວ່າໄປຫັ້ນໄປນີ້ ຜີໝ່ອງຫັ້ນໝ່ອງນີ້ ພູມເທວະດາ ລຸກຂະເທວະດາ ເຮັດໃສ່ກູບໍ່ໜໍ ມັນບໍ່ມີ ເພາະວ່າໃຈເຈົ້າຂອງບໍ່ເຄີຍມີຄວາມຄິດແບບນີ້ ມັນກໍເລີຍເກີດກັບກາຍມາເປັນສິ່ງທີ່ຮັກສາເຮົາເອງ ນັ້ນແຫຼະ. ໄປເວົ້າເລື່ອງຂອງພິກສຸຈັ່ງຊີ້ວ່າ ພະວິໄນນັ້ນແຫຼະເປັນເຄື່ອງຮັກສານັກບວດ ສະນັ້ນນັກບວດຈະຕ້ອງຮັກສາພະວິໄນ ແມ່ນບໍ່? ໄປເວົ້າໂດຍລວມໆກໍວ່າ ທຳຍ່ອມຮັກສາຜູ້ປະພຶດທຳ ເວົ້າໂດຍລວມໆໃຫຍ່ມັນກໍດີ ແຕ່ເວົ້າໂດຍປຸຖຸຊົນທັງຫຼາຍກໍວ່າ ສິນນັ້ນແຫຼະຈະເປັນເຄື່ອງປົກປ້ອງຄຸ້ມຄອງຜູ້ຮັກສາສິນເອງນະ. ແຕ່ເຮົາເຂົ້າໃຈຕົວນີ້ ເລີຍເອີ້ນວ່າຕົນເປັນທີ່ເພິ່ງຂອງຕົນກໍວ່າ ທຳຍ່ອມຮັກສາຜູ້ປະພຶດທຳກໍວ່າ ນັ້ນແຫຼະ ໃນຄວາມໝາຍດຽວກັນ ຄຳວ່າກໍວ່ານີ້ ເປັນຄວາມໝາຍດຽວກັນນັ້ນ ນັ້ນແຫຼະ. ແລ້ວກະໃຊ້ຊີວິດຕາມຄວາມເປັນຈິງ ບໍ່ໄດ້ໃຊ້ຊີວິດແບບຂໍຮ້ອງອ້ອນວອນ ບໍ່ໄດ້ໃຊ້ໄປຕາມດວງຕາມກຳອີ່ຫຍັງ ບໍ່ໄດ້ໃຊ້ໄປຕາມໂຫງວເຫັງຊິນແສລາຍມື ບໍ່ໄດ້ເຊື່ອ ບໍ່ໄດ້ສົນໃຈຕົວນັ້ນ. ຄົນຈັ່ງຊີ້ກໍເພິ່ງຕົນເອງ ກໍເພິ່ງຕາມຄວາມເປັນຈິງເດ້ລະ. ນັ້ນແຫຼະ ຟັງທຳກໍເຂົ້າໃຈໄດ້ບາດນີ້. ນັ້ນແຫຼະ ຈຶ່ງວ່າໃຫ້ທຸກຄົນເຫັນຕາມຄວາມເປັນຈິງຊະ. ນີ້ຄືຫົນທາງແຫ່ງພະອະລິຍະເຈົ້າທັງຫຼາຍ ຖືເອົາສະເພາະ ໝາຍເຖິງລະລຶກນຶກເຖິງສະເພາະພະພຸດ. ຄຳວ່າພຸດທະນີ້ແປວ່າຜູ້ຮູ້ ຮູ້ທຳມະຕາມຄວາມເປັນຈິງຂອງທຸກຊີວິດສັບພະສັດ ລ້ວນແລ້ວແຕ່ເກີດຂຶ້ນຈາກເຫດທັງເບິດ. ສັດໂລກເປັນໄປຕາມການກະທຳຂອງຕົນ. ນີ້ເປັນທຳມະແລ້ວນີ້. ພຸດທະຄືທຳຄວາມຮູ້ແຈ້ງໃຫ້ມັນຈິງຊະ. ທຳມະໃຊ້ຊີວິດຕາມຄວາມເປັນຈິງ. ສັງຄະຄືເພິ່ງຕົນ. ນີ້ພຸດທະ ທຳມະ ສັງຄະ ເພິ່ງຕົນເອງລະ. ແຄ່ນີ້ມັນກໍຫຼຸດກໍພົ້ນອອກຈາກນັ້ນແລ້ວເດ້. ຕໍ່ມາບັດນີ້ ຫົນທາງຂອງພະອະລິຍະເຈົ້າເພິ່ນເດີນແບບໃດ? ສຳມາທິດຖິ ມີຄວາມເຫັນຕາມຄວາມເປັນຈິງ. ຖ້າມັນເຫັນຕາມຄວາມເປັນຈິງວ່າສັດໂລກເປັນໄປຕາມກຳ, ມັນເຫັນແລ້ວວ່າທຸກສິ່ງຢ່າງເກີດຂຶ້ນມາເທົ່າໃດກໍຕ້ອງດັບເທົ່ານັ້ນ. ມັນເຫັນໄດ້ວ່າຄວາມເກີດກໍຕ້ອງມີຄວາມແກ່, ມີຄວາມເຈັບ ແລະ ຊະລາພາບຈົນເຖິງຄວາມຕາຍ ແມ່ນບໍ່? ເກີດແກ່ເຈັບຕາຍບໍ່? ສັບພະສິ່ງທັງຫຼາຍທັງປວງເປັນອະນິດຈັງ ຄືຫາຄວາມຈີລັງຢັ້ງຢືນໄມ່ໄດ້ ເປັນອະນັດຕາ. ທຸກສິ່ງທຸກຢ່າງເກີດຂຶ້ນມາແລ້ວຕ້ອງດັບຢ່າງດຽວ ໄມ່ເປັນຢ່າງອື່ນ. ນີ້ຄືຄວາມເປັນຈິງ ສຳມາທິດຖິ. ແລ້ວກໍຕົນກໍຕ້ອງເປັນທີ່ເພິ່ງຂອງຕົນ ນີ້ສຳມາທິດຖິ. ຕໍ່ມາສຳມາສັງກັບໂປ ດຳລິ ແປວ່າຄິດ ຮຽກວ່າດຳລິ ຄືເຮົາເຫັນຄົນຜູ້ນັ້ນຜູ້ນີ້ ເຫັນສັດກໍຊ່າງ ເຮົາກໍຄິດຕາມຄວາມເປັນຈິງ ຮຽກວ່າລະ. ສຳມາວາຈາກໍເວົ້າໄປຕາມຄວາມຈິງ, ສຳມາກຳມັນໂຕ ກະທຳອັນໃດກໍຕາມ ກະທຳບໍ່ວ່າຊິເປັນທາງໃນທາງນອກ ທາງໃຈ ທາງຄວາມຄິດ ຕະຫຼອດເຖິງກະທຳທາງກາຍ ແລະ ວາຈາ ກະທຳຕາມຄວາມເປັນຈິງນັ້ນແຫຼະ. ສຳມາກຳມັນໂຕ ສຳມາອາຊີໂວ ກະລ້ຽງ ເກີດມານີ້ແຄ່ຫາກິນສ່ຳຕາຍ ຢ່າງວ່ານີ້ ສຳມາອາຊີໂວ. ເຮົາກໍຈະໄປເຮັດອາຊີບທີ່ມັນເປັນເຄື່ອງຂວາງພະນິບພານ ເຄື່ອງຂວາງ ເຄື່ອງຂ້ອງ ເຄື່ອງໜ່ຽວ ເຄື່ອງຄັ້ງ ທີ່ທຳໃຫ້ກໍ່ເກີດອາລົມທີ່ຍັງຂ້ອງຢູ່ຕົວະ. ອາຊີບທີ່ມັນສຳລັບຄົນທີ່ມີຄວາມຫວັງ ມີຄວາມຕັ້ງໃຈສູງສຸດໄວ້ວ່າ ຊາດນີ້ກູບໍ່ເອົາກັບມຶງອີກແລ້ວ ກູບໍ່ເກີດອີກແລ້ວ. ອາຊີບໃນຫ້າຢ່າງນີ້ກໍບໍ່ເຮັດຕົວະ ຫົກຢ່າງພຸ້ນລະ. ຄ້າມະນຸດ ຄ້າເນື້ອ ຄ້າສັດ ເຫັນບໍ່ລະ? ຄ້າອາວຸດ ຄ້າຢາພິດ ນີ້ແໝ ຈັ່ງຊັ້ນຕົວະ. ຫ້າຢ່າງນີ້ແຫຼະ ຄ້າມະນຸດ ຈັບຄົນໄປຂ້າ ໄປຄ້າໄປຂາຍນີ້ແຫຼະ ຫຼືຄ້າອະໄວຍະວະຂອງເຂົາ ເອົາຕັບໄປຂາຍ ເອົາຫົວໃຈໄປຂາຍ ເອົາຕາໄປຂາຍ ຈັ່ງຊີ້ນະ ຂາຍເຄື່ອງໃນຄົນນີ້ ເອີ້ນວ່າຄ້າມະນຸດ. ຕໍ່ມາກໍຄ້າເນື້ອ ກໍໝາຍເຖິງວ່າເຮົາບໍ່ໄປສັ່ງຄົນທີ່ທຳມາ ຄົນທີ່ມີວ່າເຮັດອາຫານຢູ່ ແຕ່ວ່າເຮົາບໍ່ໄດ້ໄປສັ່ງ ຄືວ່າເຮົາໄປເບິ່ງໂຕ ເອົາເນື້ອສັນເທົ່ານັ້ນໂລເດີ ນີ້ສັນເທົ່ານີ້ໂລເດີ ຄືເຮົາບໍ່ຕ້ອງສັ່ງ ເຮົາໄປເອົາໂລດ ຕາມຂຽງມັນນັ້ນແໝ. ບາງພວກເຂົາຊິໄປສັ່ງເດ້ ເຂົາຊິໄປສັ່ງຢູ່ໂຮງຂ້າເລີຍນະ ໂຮງຂ້າໄກ່ກໍຊ່າງ ປາກໍຕາມ ງົວຄວາຍກໍຕາມ ເຫັນບໍ່ລະ? ພວກໄປສັ່ງເພິ່ນເລີຍເອີ້ນວ່າຄ້າເນື້ອ ສັ່ງເຂົາ. ແລ້ວຄ້າອາວຸດ ກໍເອົາຄົນໄປຂ້າກັນເນາະ. ຄ້າຢາພິດເດ້ ຢາພິດແມ່ນຫຍັງລະ? ແນວເອົາໄປເບືອປາກໍຕາມ ແນວເອົາໄປຂ້າມະແລງຕາມຕົ້ນໄມ້ກໍຕາມ ເອີ້ນວ່າຢາພິດ. ຄ້າເຫຼົ້າ ເຄື່ອງມຶນເມົາທຳໃຫ້ເສຍສະຕິ ນີ້ຫົກຢ່າງເນາະ ມິດສາວານິຊາ. ມິດສາຄືຄວາມເຫັນຜິດ ວານິຊາຄືຄ້າຂາຍຕາມຄວາມເຫັນທີ່ຜິດ ຢ່າງວ່າລະ ຄວາມເຫັນໂຕນີ້ເປັນຄວາມເຫັນຜິດ ກໍຢ່າໄປເຮັດແບບນັ້ນ. ນັ້ນແຫຼະ ສຳມາກຳມັນໂຕ ສຳມາອາຊີໂວ ສຳມາວາຍາໂມ ປະກອບຄວາມພຽນຕາມຄວາມເປັນຈິງ. ຄວາມພຽນພະຍາຍາມ ເຮົາຊິເຮັດສິ່ງໃດສິ່ງໜຶ່ງ ເຮົາກໍຕ້ອງພຽນພະຍາຍາມຕາມຄວາມຈິງ ແມ່ນບໍ່? ບໍ່ແມ່ນພຽນພະຍາຍາມເຝົ້າສວດມົນຂໍຮ້ອງອ້ອນວອນ ເພື່ອຈະໃຫ້ສິ່ງສັກສິດດົນບັນດານ ຫຼືທຳພິທີຖວາຍຂອງ. ນີ້ຄືຄວາມພຽນພະຍາຍາມທີ່ຊິຖວາຍຂອງຈັ່ງຊີ້ນະ. ເປັນຄວາມພຽນທີ່ຜິດ ເປັນຄວາມພຽນທີ່ບໍ່ເປັນຕາມຄວາມຈິງ. ນັ້ນແຫຼ້ວ ພະຍາຍາມຊິໃຫ້ຜູ້ອື່ນສະເດາະເຄາະໃຫ້ ບາງທີນະ ນີ້ເປັນຄວາມບໍ່ຈິງ. ແຕ່ເຮົາປະກອບ ພະຍາຍາມທີ່ຊິສວດມົນບົດນີ້ໃຫ້ມັນໄດ້ກະນາ ເປັນຄວາມຈິງ ຈັກບໍ່ລະ? ນັ້ນແຫຼະ ເອີ້ນວ່າສຳມາວາຍາໂມ ພວກນີ້ ຄວາມພຽນ ພະຍາຍາມທີ່ທຳສິ່ງໃດສິ່ງໜຶ່ງໃຫ້ເກີດຄວາມສຳເລັດຕາມຄວາມເປັນຈິງ ບໍ່ແມ່ນວ່າເຮັດຈັ່ງໃດຊິສຳເລັດນໍ ແລ້ວໄປໃຫ້ເຂົາມາຕັ້ງພິທີສວດມົນຂໍຮ້ອງອ້ອນວອນ ທຳພິທີບູຊາຍັນ ແລະ ຖວາຍຂອງຕ່າງໆ ແມ່ນບໍ່ລະ? ອັນນີ້ຄືບໍ່ຈິງ ມັນກໍເປັນສຳມາສະຕິ ວ່າສຳມາສະຕິ ລະລຶກອັນໄຫນຄວນ ອັນໄຫນໄມ່ຄວນ ຕົວສຳມາສະຕິ ໃຊ້ຄວາມຮອບຄອບເຂົ້າ ອັນນີ້ຄວນ ອັນນີ້ໄມ່ຄວນ ອັນນີ້ເປັນຄວາມຈິງ ອັນນີ້ໄມ່ເປັນຄວາມຈິງ ອັນໃດຊິສົມຄວນຊິເຮັດ ລະລຶກເບິ່ງຫຼາຍໆຢ່າງ ອັນໃດເປັນອັນຕະລາຍ ໝູ່ນີ້ເອີ້ນວ່າສຳມາສະຕິ. ສະຕິນີ້ແປວ່າລະລຶກນຶກຊອກ ຫຼືຄິດເຖິງ ຄິດເຖິງອັນໃດຄວນ ອັນໃດບໍ່ຄວນນໍ ປຽບທຽບແລ້ວ ຖືວ່າສຳມາສະຕິນີ້ ແມ້ກະທັ່ງວ່າ ຖ້າກູຊ່ອຍເຫຼືອໂຈນ ມັນຄວນຫຼືບໍ່ຄວນນໍ? ໂຈນຄົນພວກນີ້ທັງຫຼາຍນີ້ ຖ້າກູໃຫ້ທີ່ຢູ່ອາໄສ ມັນຢູ່ມັນກິນ ມັນກໍໄປຂ້າຄົນເດ້. ແນ່ ມັນລະລຶກໃນຄວາມຄວນ ແລະ ໄມ່ຄວນ ແມ່ນບໍ່? ມັນກໍບໍ່ຊ່ອຍຕົວະ ຮຽກວ່າລະ ນີ້ກໍເປັນສະຕິ ສຳມາສະຕິ ຊິຊ່ອຍຄົນທຸກຄົນຍາກ ທີ່ເຂົາບໍ່ມີອັນຕະລາຍ ຊ່ອຍໂລດ ແມ່ນບໍ່ລະ? ນີ້ກໍເປັນສະຕິ. ຫຼືເຮົາຊິຂ້າມຖະໜົນຈັ່ງຊີ້ ກໍມີສະຕິນັ້ນລະເວີຍ. ລົດແລ່ນວືໆມາຢູ່ ກໍຊິແລ່ນຂ້າມໄປໂລດບໍ? ແມ່ນບໍ່ລະ? ກໍເບິ່ງວ່າ ແລ້ວກໍກະຄຳນວນຄວາມໃກ້ ຄວາມໄກ ຄວາມຫ່າງ ໄລຍະເວລາ ສິ່ງຂອງທີ່ຂ້າມ ປອດໄພທີ່ສຸດນັ້ນແຫຼະ ກໍຂ້າມໄປ. ນີ້ງ່າຍໆ ບາດນີ້ ເອີ້ນວ່າສຳມາສະຕິ ຄວນຫຼືບໍ່ຄວນ ແລ້ວກໍເວລານີ້ຄວນ ເວລານີ້ບໍ່ຄວນ ມັນກໍແມ່ນເບິດ. ສຳມາສະຕິ ເພິ່ນເອີ້ນວ່າສະຕິນີ້ໄກ ເປັນອີ່ຫຍັງທີ່ກວ້າງຂວາງ ແຕ່ຮອບຄອບ. ມັນເປັນສຳມາສະຕິ ມັນກໍເປັນສຳມາສະມາທິຕົວະ. ຈິດມັນກໍຕັ້ງໝັ້ນຕົວະ. ຄືວ່າຖ້າເຮົາປິດກະດຸມເມັດແລກ ໃນກະດຸມແປດເມັດນີ້ ເມັດແລກຖືກແລ້ວ ເມັດສອງ ເມັດສາມ ສີ່ ຫ້າ ຫົກ ເຈັດ ແປດ ມັນກໍຖືກກັນເບິດ. ກໍເປັນສຳມາຍານະ ຕວດສອບຄວາມຮອບຄອບອີກທີໜຶ່ງ. ຍານະແປວ່າໃຊ້ວິຈາລະນະຍານຕ່າງໆ ຕາມຄວາມເປັນຈິງເດ້ ເອີ້ນສຳມາຍານະ. ເປັນຄວາມຮູ້ ທັງເບິດນີ້ມາລວມຕົງຄວາມຮູ້ບັດນີ້. ເມື່ອສຳມາຍານະແລ້ວກໍເປັນສຳມາວິມຸດຕິຕົວະ. ເນຍ ໃຊ້ຊີວິດໄປແບບນີ້ແຫຼະ ກໍເຂົ້າສູ່ຄວາມວິມຸດຫຼຸດພົ້ນເອງດອກ. ເລື່ອງນີ້ເປັນຫົນທາງແຫ່ງອະລິຍະເຈົ້າທັງຫຼາຍ. ຄືເຮົານິໂລດ ດັບທຸກ ດັບຕັນຫາ ດັບກິເລດເລີຍທີດຽວບໍ່ໄດ້ ເຮົາກໍເລີຍຕ້ອງໃຊ້ຊີວິດນີ້ ມັກມີອົງແປດ. ມັນເປັນອົງ 10 ພຸ້ນເດ້. ຖ້າມັນອົງແປດແລ້ວ ອົງເກົ້າ ມັນກໍໃຄ່ຄວນພິຈາລະນາທົບທວນຕົວະ. ສຳມາຍານະນີ້ຄືທົບທວນເດ້. ທົບທວນໃຫ້ຕາມຮູ້ຕາມຄວາມເປັນຈິງໄດ້. ໃຄ່ຄວນໃນຕົນເອງ ກູກໍບໍ່ບຽດບຽນໃຜ ກູກໍບໍ່ຢາກໄດ້ຫຍັງຢູ່ແລ້ວ. ມັນກໍເປັນສຳມາວິມຸດຕິ ຫຼຸດໄປເອົາເອງ. ເອົາລະ ຈັ່ງວ່າໃຊ້ຊີວິດ ຄຳວ່າທຳມະຄືການໃຊ້ຊີວິດຕາມຄວາມເປັນຈິງ ຢ່າໃຊ້ຊີວິດແບບບໍ່ແມ່ນຄວາມຈິງ ຢ່າໃຊ້ຊີວິດແບບຫຼົງ ແບບຢ້ານແຕ່ບໍ່ລ່ຳບໍ່ລວຍຫຼາຍ ເລີຍໄປເພິ່ງພາຢ່າງອື່ນ ອັນເປັນເຄື່ອງສັກສິດນັ້ນແຫຼະ ເນັ້ນຢ້ຳນະ. ບັດນີ້ແມ້ກະທັ່ງສຳມາສະຕິລະລຶກຕາມຄວາມເປັນຈິງ ກ່ຽວກັບການຈັດງານສົບຈັ່ງຊີ້ ຫຼາຍໆຄົນບໍ່ຮູ້ຈັກເຂົ້າວັດຟັງທຳ ບໍ່ຮູ້ຈັກອັນນັ້ນນີ້ ເວລາຕາຍມາຈັ່ງຊີ້ ເຂົ້າໃຈວ່າເຮົາເອົາສົບໄປຕັ້ງໄວ້ໃນເຮືອນ 3 ມື້ 4 ມື້ 7 ມື້ກໍແລ້ວແຕ່ ແລ້ວນິມົນພະມາສວດ ເຄາະໂລງບອກກັນປຸ້ງໆ ເນາະ. ພະມາແລ້ວ ໄຫວ້ພະຮັບສິນເດີ ແມ່ນບໍ່ຊັ້ນ? ຟັງທຳເດີ ນັ້ນເດີ ນີ້ເດີ ນີ້ນະ ເຂົ້າໃຈວ່າສວດເທົ່ານັ້ນມື້ ເທົ່ານີ້ມື້ ໃສ່ຊອງຫຼາຍຊິໄດ້ຫຼາຍ ຈັ່ງຊີ້ ເຂົ້າໃຈໄປຕາມນີ້ ແລ້ວກໍເຜົາຕາມມື້ຕາມເວັນອີກ. ໂອ້ຍ ວັນອັງຄານມັນແຂງ ຢ່າໄປ, ໂອ້ຍ ວັນສຸກບໍ່ດີ ຢ່າໄປ ວ່າເດ້. ໄປຖືກວັນພະฤຫັດ ວັນດີ ວັນດີ ແຕ່ວ່າ ໂອ້ຍ ວັນພະຢ່າໄປ ຄະລຳ ນີ້ກໍຜິດເບິດນີ້ ຈັກວ່ານີ້. ນັ້ນແຫຼະ ຄົນຊິເປັນບຸນຫຼືເປັນບາບ ມັນກໍເປັນຕອນເຮົາມີຊີວິດຢູ່ນີ້ເດ້. ເຮົາສັ່ງສົມສິ່ງໃດໄວ້ ຮູ້ຈັກບໍ່ລະ? ຄວາມເຄີຍຊິນກັບສິ່ງໃດໄວ້ ສັ່ງສົມຄືບໍ່ວ່າຊິເປັນການຄິດ ການພູດ ການກະທຳນັ້ນແຫຼະ ຍ່ອມເປັນໄປຕາມກຳທີ່ເຮົາເຮັດເອົາໄວ້ນັ້ນແຫຼະ. ກຳກໍເລີຍຄືສິ່ງທີ່ຕົວເອງເຮັດໄວ້ ທຳບ່ອຍທຳມາກຈົນເຄີຍຊິນ ທຳແນວບໍ່ດີເອົາໄວ້. ບັດນີ້ອັນຕາຍໄປແລ້ວນັ້ນ ເຮັດບຸນໃຫ້ສ່ຳນັ້ນຕິ ອັນເຂົ້າໃຈວ່າເຮັດທານຕ່າງໆໃຫ້ສ່ຳນັ້ນ ຊິພາໄປສະຫວັນແມ່ນບໍ່? ບາງບ້ານກໍຍິງປືນຂຶ້ນຟ້າບອກທາງໄປສະຫວັນ, ບາງບ້ານກໍປູກບັງກະໂພກ. ແຕ່ກີ້ຕີຂໍ້ລໍ ປອງ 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 ເຂົ້າ ຕີຂໍ້ລໍມັ້ງ ຕີໂປ່ງມັ້ງເນາະ, ເຄາະລະຄັງມັ້ງ ແຕ່ກີ້ເຄາະໝາກຈົກ ແປງ ແປງ ແປງ. ເອົ້າ ສະແດງວ່າມີເຫດ ແມ່ນບໍ່ລະ? ຫຼາຍຢ່າງ. ນັ້ນຄືຄວາມເຊື່ອ. ຄົນເຮົາຊິໄປດີບໍ່ໄປດີ ມັນຂຶ້ນຢູ່ກັບການກະທຳຕອນເຮົາເປັນຄົນນີ້ເດ້. ບໍ່ໄດ້ໄປ ເຮົາຊິໄປທຳບຸນໃຫ້ແລ້ວ ມັນຊິໄດ້ລັກສະນະ ເຂົ້າໃຈວ່າບຸນພ້ອມ ວ່າທຳບຸນຫາອີ່ພໍ່ອີ່ແມ່ ຫຼືລຸງປ້າອາອາວກໍວ່າໄປເນາະ. ຈັ່ງຊັ້ນແລ້ວ ບັດນີ້ຜູ້ນັ້ນຕາຍໄປແລ້ວ ບໍ່ມີແນວກິນແນວຢູ່ລ້ຽງກັນ ກໍຂ້າງົວແລ້ວໃຫ້ກັນກິນພ້ອມ. ມີເຫຼົ້າພ້ອມເດ້ ມີອັນໝໍທຳໝໍຜີພາເຮັດພ້ອມເດ້. ເອົາພະມາສວດກັນ ສວດໄປນັ້ນແຫຼະ ກໍເປັນຕາມວ່ານັ້ນແຫຼະ ເພິ່ນມາສະແດງທຳ ຄວາມຈິງຫັ້ນນະ. ແຕ່ວ່າທຳນັ້ນມັນເປັນພາສາຕ່າງປະເທດ ເປັນພາສາມະຄົດ ເປັນພາສາບາລີ ເຮົາບໍ່ເຂົ້າໃຈຊ້ຳ. ເອົາຕາມຄວາມເປັນຈິງໃນງານ ພໍແຕ່ຜູ້ນັ້ນຕາຍປຶບ ພວກຫຼິ້ນໄຮໂລເຮແລ້ວເດ້. ເອົາໄວ້ຫຼາຍໆມື້ເນາະ ຈ່າຍຄ່າຕົງ ຫຼິ້ນໄຮໂລ ຫຼິ້ນໄພ້ ເຫຼົ້າມາທີໜຶ່ງ ພວກນີ້. ພໍຕອນນັ້ນຕາຍໄປກໍເອົາແລ້ວແນ່ ເຫຼົ້າກໍກິນ ສັດກໍຂ້າ ການພະນັນ ເປີດເພງ ອຸ້ຍ ສາລະພັດ ພະກໍສວດບໍ່ຮູ້ເລື່ອງ ເພາະເຈົ້າຂອງຜູ້ຟັງຢູ່ເດ້ບໍ່ຮູ້ເລື່ອງ ຜູ້ເປັນບໍ່ຮູ້ເລື່ອງ ຜູ້ຕາຍບໍ່ກ່ຽວ. ຈິດສຸດທ້າຍກ່ອນຊິຕາຍຂອງຄົນຕາຍໄປໃສວະ? ເຈົ້າໄປຄິດເຖິງສິ່ງໃດ ເຈົ້າໄປຄິດເຖິງນາ ແລ້ວກໍ່ເກີດອາລົມຄວາມຮູ້ສຶກພໍໃຈບໍ່ພໍໃຈ ພົບມັນເກີດແລ້ວ ຄວາມຮູ້ສຶກພວກເຈົ້າ ເປັນທີ່ຈະເກີດໄປ. ເວົ້າຕາມພຸດທະເຈົ້າເພິ່ນເວົ້າ ພົບເປັນດັ່ງຜືນນາ ໝາຍເຖິງວ່າໝ່ອງເຈົ້າຊິຕາຍຈາກນີ້ແລ້ວ ເຈົ້າຊິເຄື່ອນທີ່ໄປຈຸຕິ ຈິດຕະວິນຍານ ຈິດໄປຈຸຕິຢູ່ ເຄື່ອນທີ່ໄປ ຈຸຕິວ່າເຄື່ອນທີ່ໄປ ຫຼືຕາຍເຄື່ອນທີ່ໄປນັ້ນແຫຼະ ໄປປະຕິສົນທິ ບາດນີ້ ຈຸຕິກໍໄປພຸ້ນລະບາດນີ້ ປະຕິສົນທິອີ່ຫຍັງລະ ບໍ່ວ່າຊິສັດຊະນິດໃດຊະນິດໜຶ່ງຢູ່ໃນນານັ້ນ ຂຶ້ນຢູ່ກັບອາລົມເດ້ ຕົວພົບ ຫຼົງໄຫຼໃນໄຮ່ນາເຈົ້າຂອງ ຫຼົງໄຫຼໃນຊັບສົມບັດເຈົ້າຂອງເອງ ບໍ່ວ່າຊິຫ່ວງທອງ ຫ່ວງເງິນ ຫ່ວງນາ ຫ່ວງສັດລ້ຽງ ຄວາຍ ຫຼາຍໆຢ່າງໃນຫ່ວງທັງຫຼາຍເຫຼົ່ານີ້ ມັນກໍຊິໄປຫາສິ່ງທີ່ຕົວເອງຄິດເຖິງ ບາດເຈັບ ຄົນກ່ອນຊິຕາຍມັນຊິຄິດເຖິງອັນໃດອັນໜຶ່ງ ຄົນບໍ່ຝຶກຫັດພາວະນາ ມັນກໍເອົາຕົວນັ້ນແຫຼະ ເພິ່ນຈຶ່ງເອີ້ນວ່າຈິດມີທີ່ຕັ້ງ ທີ່ຕັ້ງກໍຄືທີ່ຄິດເຖິງ ຮຽກວ່າຕັ້ງຢູ່ນຳນາລະ ພວກເຈົ້າຄິດເຖິງນາພວກເຈົ້າ ຄິດເຖິງຖຽງນາບໍ ຫຼືຊິຄິດເຖິງກົກດູ່ບໍ ຫຼືຊິຄິດເຖິງໄຮ່ນາໄຮ່ນັ້ນໄຮ່ນີ້ ຫຼືຄິດເຖິງສະປາບໍ ນັ້ນແຫຼະ ຈິດມີທີ່ຕັ້ງ ຕັ້ງເກີດຄວາມຫ່ວງແລະກັງວົນນັ້ນ ອາລົມເກີດເດີ ພໍໃຈຫຼືໄມ່ພໍໃຈເກີດຂຶ້ນແລ້ວນັ້ນ ສ່ວນມາກມັນໄມ່ພໍໃຈເດ້ ນັ້ນແຫຼະ ພໍແຕ່ວ່າໄມ່ພໍໃຈປຶບ ພັດປຶບລົງໄປ ລະຫວ່າງເປດ ລະຫວ່າງສັດນະລົກນີ້ເດ້ ຮູ້ຈັກບໍ່ລະ? ອາລົມດຶງວູລົງໄປເລີຍເດ້ນັ້ນນະ. ອັນແລ້ວ ນີ້ຄືວິທີການເກີດຂອງສັດທັງຫຼາຍ ໃນລັກສະນະຂອງໂອປາຕິກະ ອຸບັດຂຶ້ນເລີຍບາດນີ້ ຄືໄປເກີດໃນນະລົກນີ້ໃຫຍ່ຂຶ້ນເລີຍ ຮູ້ຈັກບໍ່? ເກີດເປັນເປດກໍໃຫຍ່ຂຶ້ນເລີຍ ເກີດເປັນເທວະດາກໍໃຫຍ່ຂຶ້ນເລີຍ ສ່ຳນັ້ນເລີຍ. ນັ້ນແຫຼະ ເປັນນັ້ນເລີຍເອີ້ນວ່າໂອປາຕິກະ ອຸບັດຂຶ້ນເລີຍ. ສ່ວນການກຳເນີດແບບສັດເດຍລະສານ ກໍຍ່ອມແບ່ງອອກໄປອີກຢ່າງໜຶ່ງບັດນີ້ ແບ່ງອອກໄປ ຖືວ່າໄປເກີດເປັນໝາ ຫຼືເອີ້ນວ່າຄັນທັບພະ ເປັນຈັ່ງຊັ້ນ. ສົມມຸດພວກເຈົ້າໄປຫ່ວງນາເຈົ້າຂອງເອງ ຫ່ວງນາເຈົ້າຂອງ ຕົວຈິດຕົວນີ້ ຍັງສາລະວົນຢູ່ກັບໄຮ່ນາ ຍັງສາລະວົນຢູ່ກັບ ສະນ້ຳ ສາລະວົນຢູ່ນັ້ນນີ້. ໄປຈັບກົກໄມ້ກໍບໍ່ໄດ້ ມັນເປັນອີກມິຕິໜຶ່ງແລ້ວ ແມ່ນບໍ່ລະ? ມັນກຳບໍ່ໄດ້ເດ້ ໄປຈັບຖຽງນາ ໄປນັ້ນນີ້ກໍເຮັດບໍ່ໄດ້ແລ້ວ. ບໍ່ໄດ້ໄປຄິດເຖິງອັນ ໄປຄິດເຖິງໝາ ກໍພໍດີກັບປະຕິສົນທິຈິດວິນຍານທີ່ຊິເຂົ້າສູ່ທ້ອງໝາໄດ້ ມັນກໍຕ້ອງມີທາດທັງສີ່ປະສົມກັນເຂົ້າສົມບູນດີແລ້ວ. ໝານີ້ອາດຊິຢູ່ໃນ 7 ມື້ 7 ມື້ຈັ່ງປະຕິສົນທິວິນຍານໄດ້ ເຂົ້າໃຈບໍ່ລະ? ພໍໄປຄິດເຖິງໝາປຶບ ມັນພໍດີກັນປັບນີ້ ດ້ວຍເຫດອັນນັ້ນພໍດີກັນປັບ ວຶບເຂົ້າໄປໃນດວງ ໃນຊອງຫົວໃຈຂອງໝາ ກໍເລີຍໄປເກີດໃນທ້ອງໝາ ຫຼືເອີ້ນວ່າຄັນທັບພະ. ຖ້າຄົນເດ ກໍເກີດໃນທ້ອງຄົນ ຄົນນີ້ 1 ເດືອນກັບ 15 ວັນ ປະຕິສົນທິກັນໄດ້ ປະຕິສົນທິວິນຍານໄດ້ ເຂົ້າໃຈບໍ່ນີ້? ໄປທຳຄວາມຮູ້ສຶກເກີດຢູ່ໃນຫົວໃຈ ໝ່ອງສະຖິດຂອງຈິດຄືຫົວໃຈ ສັດທັງຫຼາຍກໍຫົວໃຈນັ້ນແຫຼະ ນັ້ນແຫຼະ. ບັດນີ້ອີກປະເພດໜຶ່ງກໍຄືສັງເສດຊະ ໄປງົມໄປງາຍ ໄປໄສ້ເດືອນ ຈັກບໍ່ລະ? ຖືວ່າໄສ້ເດືອນກໍບໍ່ຖືກ ເພາະໄສ້ເດືອນຍ່ອມເປັນໄຂ່ຢູ່ ຫຼືອັນທະຊະຢູ່. ສັດເດຍລະສານປະເພດໄຂ່ ໄກ່ ຂີ້ກະປອມ ກິ້ງກ່າ ຫຼືປາ ປາທີ່ມັນເປັນໄຂ່ ນີ້ ເນຍ ເໝືອນກັບນາຍພົນຜູ້ໜຶ່ງ ໄປເປັນຫ່ວງສວນຢູ່ກຸງເທບ ສວນ ໂອ້ 30 ກວ່າໄຮ່ ມັນຊິບໍ່ເປັນພັນລ້ານ ມັນບໍ່ຂາຍໄດ້ ແມ່ນບໍ່ລະ? ເປັນຫ່ວງນະ ກັບໄປໄປຢືນເລາະເລັມເບິ່ງ ຊິຈັບເກົ້າອີ້ ຊິຈັບແກ້ວ ຊິຈັບຫຍັງ ທີ່ໝ່ອງຕາຂອງເຄີຍກິນລ້ຽງໝູ່ພວກ ບໍ່ໄດ້ ເຮັດຈັ່ງໃດກໍພໍດີໄປເຫັນປາ ເຂົ້າໄປໃນທ້ອງປາ ພໍດີ ພໍດີກັນ ໄຂ່ປາພໍດີຈຸຕິປະຕິສົນທິວິນຍານໄດ້ ປັບ ເຂົ້າໄປເປັນ ເລີຍວ່າເກີດເປັນປາ. ໂອ້ຍ ຊິວ່າຊິເກີດເປັນປາເນາະ ມັນກໍຕ້ອງຢູ່ໃນຫັ້ນຊະກ່ອນ ກໍລໍເວລາທີ່ມັນເບາະອອກມານັ້ນລະ ຈັ່ງຊີ້ຊະກ່ອນ ມື້ນີ້ນະ. ນີ້ເວົ້າເລື່ອງປະຕິສົນທິຕ່າງໆ ເວົ້າເລື່ອງຈິດສຸດທ້າຍກ່ອນຊິຕາຍ ພວກເຈົ້າຄິດເຖິງຫຍັງ? ຈິດທີ່ມີທີ່ຕັ້ງ ໝາຍເຖິງຄິດເຖິງສິ່ງທີ່ຕົວເອງເປັນຫ່ວງ ເປັນກັງວົນ ຄິດເຖິງບຸກຄົນທີ່ຮັກ ຄິດເຖິງຄົນບັດນີ້ ຫຼືວ່າຄືຄົນນີ້ ໂອ້ ເປັນຫ່ວງລູກຜູ້ນີ້ເດ້ ໄປຢືນຄອງຈ້ອງຢູ່ຂ້າງໆມັນນັ້ນແຫຼະ. ແຕ່ວ່າມັນເປັນໂຕຈິດ ເປັນກາຍທິບອີກອັນໜຶ່ງແລ້ວເດ້ ໄປຈັບເຂົາກໍຈັບບໍ່ໄດ້ ຕົວຂອງມັນເປັນຄືອາກາດ ມັນຈັບເຂົາຈັ່ງຊີ້ກໍບໍ່ໄດ້ ບັດນີ້ມັນວາວແລ້ວ ຮຽກບໍ່ວາວ ເຮັດຈັ່ງໃດກໍບໍ່ໄດ້ ພໍດີຊິເອົາອັນໃດອັນໜຶ່ງໄປກິນ ກໍເຂົ້າໄປໃນໄຂ່ຂີ້ກ້ຽມກໍມີ ໄຂ່ງູກໍມີ ແລ້ວແຕ່ ທ້ອງໝາກໍໄດ້ ຖ້າມັນພໍດີສົມກັນ ເໝາະສົມ ທຸກຢ່າງເກີດຈາກເຫດ ເຫດທີ່ມັນສົມຄວນນັ້ນແຫຼະ ເໝາະສົມ ທ້ອງໝາກໍໄດ້ ໄຂ່ໄກ່ກໍໄດ້ ຂີ້ກ້ຽມກໍໄດ້ ແມງງອດກໍໄດ້ ແມງປ່ອງ ຂີ້ເຂັບ ໄດ້ເບິດ ແມງມຸມໝູ່ນີ້ ໄດ້ທັງນັ້ນນະ ງົວໝູ່ນີ້ ຄວາຍໝູ່ນີ້ ແລ້ວແຕ່ ແຕ່ພວກເຈົ້ານັ້ນ ຄືໄປຢືນໃນສະຖານທີ່ນັ້ນຊະກ່ອນ ຕົວຈິດຕົວນີ້ ໄປຢືນໃນສະຖານທີ່ນັ້ນ ແລ້ວຊິຫາແນວອັນໃດອັນໜຶ່ງຄວ້າໃສ່ ເຫັນບໍ່? ມັນເຂົ້າໄປເລີຍເດ້ ຄວ້າໃສ່ນັ້ນ ນັ້ນແຫຼະ. ຖ້າປະເພດວ່າ ອັນນີ້ຄືເກີດໃນໄຂ່ກໍບອກແລ້ວ ຄັນທັບພະເກີດໃນທ້ອງກໍເວົ້າປົນໆກັນໄປແລ້ວ ໂອປາຕິກະກໍບອກແລ້ວ ຄືອຸບັດຂຶ້ນເລີຍ ເທວະດານີ້ກໍໃຫຍ່ເລີຍ ສັດນະລົກກໍໃຫຍ່ເລີຍ ສຸລະກາຍໃຫຍ່ເລີຍ ເປດໃຫຍ່ເລີຍເດ້. ສ່ວນມະນຸດກໍເຂົ້າໃນທ້ອງນັ້ນແຫຼະ 1 ເດືອນ 15 ວັນ ຈຸຕິເຂົ້າສູ່ຊອງຫົວໃຈຂອງມັນ ຢູ່ໃນຫົວໃຈຫັ້ນແຫຼະ ມັນຊິໄປປະຕິສົນທິໝ່ອງຫັ້ນແຫຼະ ເປັນຕົວເຊື່ອມຕໍ່. ຖ້າຫົວໃຈຢຸດເຕັ້ນກໍຕາຍເດ້ລະ ແມ່ນບໍ່ລະ? ຕອນນັ້ນທາດທັງສີ່ປະສົມກັນເຂົ້າຮຽບຮ້ອຍແລ້ວ ມັນກໍທຳງານຂອງມັນເປັນປົກກະຕິ ພໍຕາຍນີ້ປຶບ ມັນກໍເຕັ້ນທັນທີເລີຍລະ ເລີ່ມລະ ນັບໜຶ່ງ ຢູ່ໃນຫັ້ນ 9 ເດືອນພຸ້ນແຫຼ້ວ ໂດຍປົກກະຕິມັນເນາະ ບໍ່ໄດ້ຢູ່ 10 ເດືອນຄືເຮົາເດ້ ຄົນພິເສດ ຮຽກວ່າລະ ນະ. ບາດນີ້ຄຳວ່າສັງເສຊະນີ້ ມັນຊິເລື່ອມຂຶ້ນດຸດ ເກີດອາໄສສິ່ງໃດສິ່ງໜຶ່ງ ອັນເປັນດຸດດັ່ງວ່າໃຄນ້ຳ ຂີ້ເຖົ້າ ເອີຍ ຈັກຊິວ່າຈັ່ງໃດເວີຍ ຕະໄຄນ້ຳ ໃຄນ້ຳຫັ້ນນະ ຈັກໃຄນ້ຳບໍ່? ປເລື່ອມໆເຊື່ອມໆ ພວກນີ້ຫຼົງງົມງາຍຄັບ ເຂົ້າໃຈວ່າຕົວເອງເກັ່ງເລີດເລີປະເສີດ ເຂົ້າໃຈວ່າຕົວເອງເໜືອໃຜອີກເດ້ພວກນີ້. ແຕ່ຊິວ່າໄສ້ເດືອນກໍຍັງບໍ່ຖືກ. ອັນໂຕນັ້ນນາ ແມງຫົວຄ້ອນທີ່ມັນ ເຄີຍເຫັນບໍ່ໃນຫ້ອງນ້ຳນະ ໂຕຍາວໆ ຖ້າເຮົາເອົາແນວໄປຂີດປຶບ ມັນກໍຂາດໂລດເດ້. ພວກນີ້ ນັ້ນແຫຼະ ພວກນີ້ຊິວ່າເອີ້ນວ່າມີສັນຍາກໍວ່າບໍ່ມີ ເພາະວ່າມັນຊິໄຕ່ເຂົ້າໄຟ ມັນປຶບ ມັນກໍອອກມາແລ້ວກໍອວຍເຂົ້າໄປຂອງເກົ່າຫັ້ນນະ. ພວກນີ້ ວ່າມີສັນຍາກໍໄມ່ໃຊ່ ໄມ່ມີສັນຍາກໍໄມ່ໃຊ່ເດ້ ມັນແປກຢູ່ເດ້ພວກນີ້. ມັນບໍ່ຈຳວ່າມັນຮ້ອນແໝ ແຕ່ມັນຮູ້ຢູ່ວ່າຮ້ອນ ແຕ່ວ່າມີຄວາມຮູ້ສຶກຢູ່ ແຕ່ວ່າບໍ່ມີສັນຍາໃນຄວາມຈຳວ່າເຈັບປວດຮ້ອນນະ. ຫຼາຍ ສັງເສດຊະນີ້ຫຼາຍເດີ. ເກີດຕາມໄຄຣເທົາ ຕາມທ້ອງທະເລ ຕາມທ້ອງນ້ຳ ທັງນ້ຳຈືດນ້ຳເຄັມນັ້ນແຫຼະເກີດ ຫຼືຕະຫຼອດທັງນ້ຳຄຣຳ ຂີ້ສີກ ຮູ້ຈັກຂີ້ສີກບໍ່? ເກີດນຳຂີ້ສີກນີ້ກໍຫຼາຍເດ້. ພວກນີ້ຊິເປັນປະເພດບໍ່ມີຕາ ມືດຕຶບ ບໍ່ມີຕາ. ນັ້ນແຫຼະ ຈັ່ງວ່າຫຼົງໄປວ່າໄສ້ເດືອນ ໄສ້ເດືອນບໍ່ມີຕາເດ້ ຈັກບໍ່ລະ? ໄສ້ເດືອນນີ້ ແຕ່ໄສ້ເດືອນມັນເກີດໂດຍໄຂ່ ມັນເລີຍເປັນອັນທະຊະ. ອັນທະແປວ່າໄຂ່ ຮູ້ຈັກລູກອັນທະບໍ່? ເລີຍເອີ້ນໄຂ່. ຫາກບໍ່ແມ່ນເລື່ອງລາມົກເດ້ ໄຂ່ໄກ່ກໍອັນທະແປວ່າໄຂ່ ພາສາບາລີນັ້ນແຫຼະ. ນັ້ນແຫຼະ ກຳເນີດສີ່ ເຂົ້າໃຈບໍ່ລະ? ຖ້າບໍ່ພົ້ນກໍຄະຕິຫ້າ ມີຫຍັງ? ຄະຕິຫ້າ ຢູ່ໃນຄະຕິຫ້ານີ້ແຫຼະ. ຄຳວ່າຄະຕິຫ້າ ສັດເດຍລະສານ ເປດ ສັດນະລົກ ມະນຸດ ແລະ ເທວະດາ ຫຼືເອີ້ນຄະຕິຫ້າ ຄືທາງໄປ. ຄະຕິແປວ່າທາງໄປ. ຄົນເຮົາກ່ອນຊິຕາຍ ຄະຕິນິມິດຄືຫຍັງ? ເຈົ້າກະທຳກຳສິ່ງໃດເອົາໄວ້ ເຈົ້າຊິຄິດເຖິງແຕ່ເລື່ອງທີ່ເຈົ້າເຮັດ ແລະ ເຈົ້າຊິຄິດໄປເຖິງແຕ່ ສົມມຸດວ່າຄົນເຄີຍໄປຕຶກແຫ ເຄີຍໄປໃສ່ເບັດ ເຄີຍໄປຫາປູຫາປາ ພາບນິມິດ ຮູ້ຈັກບໍ່? ຄະຕິນິມິດຕ່າງໆ ມັນຊິເກີດຂຶ້ນ ເຫັນເຈົ້າຂອງໄປໃສ່ເບັດ ໃສ່ກ້າງ ໃສ່ປູ ໃສ່ປາເດ້. ພວກນີ້ແຫຼະ ໄປຕາມປ່າໄປຫາໜໍ່ໄມ້ຈັ່ງຊີ້ນາ ໄປຕາມປ່າຫາໜໍ່ໄມ້ ເປັນໝອກຂະມຸຂະມົວໄປ ພໍດີໃຈຂາດຕອນນັ້ນ ນັ້ນແຫຼະ ເດຍລະສານນະ. ເວົ້າລວມໄວ້ກ່ອນວ່າເດຍລະສານ ແຕ່ວ່າທັນແຍກປະເພດວ່າເຈົ້າຊິເປັນປາບໍ ກວາງບໍ ໝາບໍ ງົວຄວາຍບໍ ກັບແກ້ ຂີ້ກ້ຽມ ໄສ້ເດືອນບໍ ບໍ່ທັນແຍກປະເພດ ຫຼືແມງມຸມບໍ ນີ້ເລີຍວ່າເດຍລະສານຫຼາຍໆໄວ້ກ່ອນ ຊ້າງບໍ ໄປຈັ່ງຊີ້ນະ ປາສະຫຼາມບໍ ຫຼືຊິປາຫຍັງກໍແລ້ວແຕ່ພວກເຈົ້າ. ນີ້ແຫຼະ ຄວາມເຄີຍຊິນ ເຈົ້າ ຄຳວ່າເຄີຍຊິນນະ ຊິນໃນການຫາປາ ເຮົາເຄີຍຕາຍມາແລ້ວ ຊິນໃນການຫາປາ. ໂອ້ຍ ຄິດເຖິງແຕ່ໝ່ອງນັ້ນ ຕອນນັ້ນນີ້ ສຽບຂຽດແມ ຕະກີ້ເອົາຂຽດໄດ້ເຮັດເຫຍື່ອ ໃສ່ໜ້ານີ້ແຫຼະນີ້ ຂຽດເຮັດເຫຍື່ອ ມັນກໍເປັນໄປຈັ່ງຊັ້ນ ພໍຕາຍກໍພໍດີແລ້ວ ກໍເປັນເບັດອັນມັນກໍເກາະເຈົ້າຂອງເອງ ສອດຫູດັງมั่ງ ສອດຕາมั่ງ ບາງທີມັນກໍມາເກາະຂາมั่ງ ເປັນຢູ່ຈັ່ງຊັ້ນຫຼາຍຊີວິດ ທຸກຊີວິດໃນທີ່ເຮົາເຮັດນັ້ນແຫຼະ ທຸກຊີວິດຂອງປາ ແລ້ວກໍທຸກຊີວິດຂອງຂຽດ ແລ້ວກໍເອົາປາມາໃສ່ເປັນເຫຍື່ອປາ ຮູ້ຈັກບໍ່ລະ? ປາເຂັງສຽບຫຼັງມັນ ມັນກໍສຽບຫຼັງເຮົາຄືກັນ ແຕ່ວ່າບໍ່ມີຜູ້ໃດມາສຽບ ມັນສຽບເອົາເອງ. ບາງທີກໍເກາະຝ່າຕີນຂຽດ ມັນກໍເກາະຝ່າຕີນເຮົາຫ້ອຍລົງນ້ຳເອງ. ນັ້ນແຫຼະ ມັນເປັນຈັ່ງຊັ້ນ ເລີຍເອີ້ນວ່າຄະຕິນິມິດ ເປັນທາງໄປ ຕົກນະລົກຕອນນັ້ນ ຕົກນະລົກ ກໍເລີຍຮູ້ຈັກແນວໝູ່ນີ້ນຳ. ຄືຄວາມເຄີຍຊິນຂອງເຮົາມັນເປັນຂອງມັນ. ຂະໜາດພວກເຈົ້າເອີຍ ການທຳສະມາທິ ການພາວະນາຕ່າງໆ ຂ້ອຍເປັນມາແຕ່ເດັກນ້ອຍ ຂ້ອຍກໍຍັງພາດໄດ້ ເຫັນບໍ່? ມັນບໍ່ໄດ້ຄິດເຖິງແບບວ່າມັນທຳມັ່ງໄມ່ທຳມັ່ງ ນິດໆໜ້ອຍໆ. ເລື່ອງປະເພດໄຫວ້ພະສວດມົນຊຸມື້ນີ້ ວ່າຢູ່ເດ້ ເຮັດຊຸມື້ ມື້ລະເລັກລະໜ້ອຍຫັ້ນແຫຼະ ເຮັດແຕ່ມື້ລະເທື່ອ ແຕ່ຢ່າງອື່ນປ່ອຍຄວາມຄິດຟຸ້ງໄປທາງໃໝ່ເບິດ ຈັ່ງຊັ້ນແຫຼະ ມັນກໍຍັງພາດໄປແນວນັ້ນໄດ້. ນັ້ນແຫຼະ ຈັ່ງວ່າສະຕິຈຶ່ງສຳຄັນມາກ ສະຕິ ນັ້ນຄືເລື່ອງຕົກນະລົກ ເອີ້ນວ່າຄະຕິນິມິດ ຄະຕິ ທາງເຮົາຊິໄປ ນິມິດມັນເກີດເພາະຄວາມເຄີຍຊິນທີ່ເຮົາກະທຳມາກໆ ໄປຕົກນະລົກມັ້ງ ເປັນເປດມັ້ງ ເປັນເດຍລະສານມັ້ງ ລັກສະນະນັ້ນ. ຕາຍຄັ້ງທີໜຶ່ງ ນະລົກ, ຕາຍຄັ້ງທີສອງ ຫຍັບຂຶ້ນມາ ມາແດ່ ຮຽກວ່າ ຄືບໍ່ແມ່ນໂຕໜັກ ໂຕໜັກ ບໍ່ທັນໄດ້ເປັນໂຕໜັກ ຢ່າງອື່ນໆຢູ່. ອັນນີ້ ຄືເວລາເຮົາຈີ່ຫອຍນີ້ ເຮົາຖິ້ມລົງເລີຍເດ້ເນາະ. ໂອ້ຍ ກໍຈັກຊິຂ້າໝ່ອງໃດເນາະ ມັນກໍບໍ່ມີແນວໃຫ້ຂ້າໄດ້ເນາະ ມັນກໍຖິ້ມລົງເບິດໂຕເລີຍເວີຍ. ນັ້ນແຫຼ້ວ ສັງເສຊະອີກປະເພດໜຶ່ງ ໂອ້ ບໍ່ແມ່ນເວີຍ ຊິເວົ້າວ່າຫອຍກໍບໍ່ແມ່ນ ເພາະວ່າຫອຍບໍ່ມີຕາ ຫອຍບໍ່ມີຕາ ເປັນສັດທີ່ຕ່ຳເໝືອນກັນ ແບບມືດຕຶບ ຈັ່ງຊັ້ນແຫຼະ. ໂອ້ ຊິເວົ້າເລື່ອງຂອງກຳ ຫຼືວ່າແຍກປະເພດສັດ ເປັນຂອງທີ່ລະອຽດຢູ່ເດີ. ແຕ່ກໍຢາກເວົ້າໃຫ້ພວກເຈົ້າຟັງ ພວກເຈົ້າຊິເຂົ້າໃຈ ເພາະຊີວິດຄົນບ້ານນອກພວກເຮົານີ້ ຫາຢູ່ຫາກິນກັບສິ່ງເຫຼົ່ານີ້. ແຕ່ວ່າດີຢູ່ຢ່າງໜຶ່ງທີ່ໃຫ້ທຸກຄົນເຂົ້າໃຈວ່າ ຫາກິນເພື່ອຍັງອັດຕະພາບໃຫ້ເປັນໄປ ລ້ຽງຊີບທຳມະດານີ້ ບໍ່ເປັນຫຍັງ ເຮົາຊິຊົດໃຊ້ໄປພ້ອມກັນເລີຍ ໃນການໃຊ້ພວກເຂົາ. ຟັງດີໆ ພວກຜູ້ເຖົ້າທັງຫຼາຍເຫຼົ່ານີ້ ບໍ່ເປັນຫຍັງ ພວກເຈົ້າສອນຮວກມາກິນ ມາແຄ່ວ່າລ້ຽງຊີບ ຫາກົບໄດ້ມາກິນລ້ຽງຊີບ ຫອຍ ກຸ້ງ ປູ ປາ ພວກນີ້ເຮົາກໍຫາສ່ຳນີ້ ຫຼືຂ້າເປັດຂ້າໄກ່ກິນ ພໍໄດ້ລ້ຽງຊີບລ້ຽງຄອບຄົວ. ແຕ່ທຸກຄົນກໍມີເອົາໄປທານຢູ່ດອກ. ຢ່າງໜຶ່ງ ເຮົາຊິໃຊ້ແບບໃດ? ເຮົາໃຊ້ທັງໆທີ່ເຮົາເປັນໆນີ້ແຫຼະ. ຕອນທີ່ເຮົາໄປເປົ່າໄຟ ໜຶ້ງເຂົ້າເປົ່າໄຟ ໄຟແຕກໃສ່ແຂນໃສ່ມື ແຕກໃສ່ຕາມັ້ງ ກະເດັນໃສ່ຕົວເອງປັດ ບາງທີກໍໄປຢຽບໄຟມັ້ງ ຢຽບໜາມມັ້ງ ເຂົ້າໃຈບໍ່? ນັ້ນແຫຼະຄືການຊົດໃຊ້ໄປແລ້ວ. ເພາະວ່າບາລະມີເຫຼົ່ານັ້ນ ມັນກໍ ອີກຢ່າງໜຶ່ງຄືເຈດຕະນາເຮົາແຄ່ວ່າລ້ຽງຊີບ ກັບອາຊີບບາງຢ່າງກໍເປັນເລື່ອງຂອງກຳນຳນະ ເປັນການຊົດໃຊ້ຊຶ່ງກັນແລະກັນໄປພ້ອມກັນເລີຍ. ແຕ່ວ່າຊິແປກຂຶ້ນມາ ທີ່ຊິເປັນກຳຂຶ້ນມາອີກແດ່ຄືຫາໄປຂາຍ ເຂົ້າໃຈບໍ່? ອັນນີ້ມັນຫາໄປຂາຍ ມັນບໍ່ແມ່ນຫາລ້ຽງ ເພາະເຮົາເອົາທີລະບັກຫຼາຍພຸ້ນ ແລ້ວກໍຫາເກັ່ງຄັກນະ ແລ້ວກໍບໍ່ຢ້ານຫຍັງພ້ອມນະ. ມັນເລີຍເປັນກຳຕົງທີ່ວ່າ ທຳຊິຫາກິນໂດຍຄາວດຽວ ເຫຼືອເຟືອ. ແຕ່ວ່ານີ້ມັນບໍ່ແມ່ນຫາກິນທຳມະດາ ມັນຫາໄປຂາຍ ກໍຊິຕົກໝ່ອງຫັ້ນ ເປັນກຳນຳອັນນັ້ນ. ນັ້ນແຫຼະ ເຮົາໄປຂຸດຈີໂປ່ມ ຂົ້ວແມງຈີນູນ ມາໄວ້ຖ້າກິນຈັ່ງຊີ້ ເຮົາຊິຊົດໃຊ້ໄປໃນປັດຈຸບັນຊາດເຮົາໂລດ ເຂົ້າໃຈບໍ່ນີ້? ເວລາເຮົາໄປເປົ່າໄຟຟູໆແໝ ບາງທີມັນກໍຟົ້ງເຂົ້າຕາເຮົາແມ່ນບໍ່? ເສດໄຟ ຄວາມຮ້ອນຕ່າງໆ ຫຼືນ້ຳຮ້ອນລວກເຮົານັ້ນນີ້ ນີ້ຄືໃຊ້ໄປແລ້ວ. ອັນທີ່ບໍ່ທັນໄດ້ໃຊ້ຄືຫາໄປຂາຍ ຈັກບໍ່ລະ? ເອົາຊີວິດຂອງຜູ້ອື່ນໄປຂາຍ ເພື່ອມາບຳລຸງບັງເລີຕັນຫາແຫ່ງຕົນ. ບາງຄົນກໍຂາຍມາຊື້ຢາພິດກໍມີ ຊື້ອັນຢາຂ້າມະແລງ ບາງຄົນກໍຊື້ອາວຸດ ບາງຄົນກໍຫຼາຍໆຢ່າງ ໃນການບຳລຸງບັງເລີຕັນຫາແຫ່ງຕົນ. ພວກນີ້ເລີຍເກີດເປັນອະກຸສົນລະກຳ. ຄຳວ່າເຈົ້າກຳນາຍເວນ ເຈົ້າກຳນາຍເວນ ກໍເລີຍມີມາແບບນີ້. ຊິໄປວ່າຫຍັງກັບຄົນບາດນີ້? ຄຳວ່າເຈົ້າກຳນາຍເວນຂອງຄົນກັບຄົນຄືກັນ ຖ້າເຮົາໄປລັງແກ ໄປຂົ່ມເຫງ ໄປຕີ ໄປຂ້າເຂົາ ເຂົາຍ່ອມອາຄາດແຄ້ນເຮົາແມ່ນບໍ່? ນີ້ເພາະວ່າມັນບາລະມີສະເໝີກັນ ມັນເລີຍເປັນກຳໃຫຍ່ ກຳໜັກ. ສ່ວນສັດກໍລົດຢ່ອນຜ່ອນລົງມາ ເປັນຈັ່ງຊັ້ນ. ສ່ວນສັດລົດຢ່ອນຜ່ອນລົງມາ. ສັດທີ່ມີບາລະມີລອງມາຄືຊ້າງ ຄືມ້າ ຄືງົວ ຄືຄວາຍ ມັນຊີວິດແລ້ວ ແຕ່ຊິເວົ້າເລື່ອງມັນຊີວິດແລ້ວ ມັນມາໃຊ້ກຳສຸດທ້າຍຂອງມັນແລ້ວນະ. ແຕ່ວ່າເຮົາຖ້າໄປທໍລະມານມັນເນາະ ໄຖນານັ້ນນີ້ຄັກໆ ແລ້ວກໍໄປທໍລະມານ ບໍ່ໃຫ້ມັນກິນນ້ຳ ບໍ່ໃຫ້ມັນນັ້ນ ສູນໂມໂຫ ເວລາຕີມັນຈົນວ່າມັນພິການມັ້ງ ຫຼືແກ້ງມັນ ບໍ່ໃຫ້ມັນກິນນ້ຳ ຫຼາຍໆຢ່າງສາລະພັດທີ່ເຮັດໃສ່ມັນແໝ. ເຮົາເຄີຍໂມໂຫບໍ່? ມັນບໍ່ໄດ້ດັ່ງໃຈເຮົາ ເຮົາທຳລາຍມັນ ຕີມັນ. ນີ້ກໍເປັນນະ. ຕະກີ້ກໍງົວຄວາຍໄຖນານະ ເຮົາກໍເຄີຍໄຖສູນໃຫ້ມັນ ດັກຫາງໄຖເຂົ້າ ມັນກໍໄປບໍ່ເປັນແລ້ວ ມັນເຂົ້າໄປຄັກໆ ມັນແຫຼະ. ບາງທີເຮົາກໍເລີຍຕ້ອງໄດ້ຊົດໃຊ້ໂດຍການຖືກໂກງຄ່າແຮງມັ້ງ ຖືກໃຊ້ຟຣີໆມັ້ງ ຫຼືບາງຄັ້ງເຂົາກໍຢືມເງິນໄປບໍ່ຄືນເຮົາມັ້ງ ລັກສະນະນັ້ນ ເຮົາກໍໃຊ້ໄປໃນໂຕ. ໂອ້ຍ ມັນລະອຽດແຮງເດ້ ແຕ່ເວົ້າເລື່ອງອັນມື້ນີ້ ເພິ່ນເອີ້ນວ່າເລື່ອງຂອງກຳເປັນສິ່ງທີ່ບໍ່ຄວນຄິດ. ແ ຕ່ວ່າກໍເວົ້າໃຫ້ຟັງ ເພາະວ່າທຸກຄົນປະສົບພົບມາບໍ່ຕ່າງກັນ ຍົກເວັ້ນໄວ້ແຕ່ເດັກນ້ອຍ ພວກອັນເກີດໃໝ່ໆຫຼັງໆນີ້ ມັນບໍ່ຮູ້ຈັກແມ່ງດອກ ເອົາຄວາຍໄຖນາໄຖແນວໃດເນາະ. ເວລາຊິໄປຫັ້ນໄປນີ້ ມັນຂີ່ແຕ່ລົດ ແຕ່ໃຊ້ໄປຊື້ຂອງໃກ້ໆ ຫຼຽວເຫັນຢູ່ນີ້ ບໍ່ມີແລ້ວ ລົດ ອີ່ແມ່ມຶງນີ້ເນາະ ຂີ້ຄ້ານ ຂີ້ຄ້ານ ໄດ້ ບໍ່ມີລົດເວີຍ ລົດແລ້ວ ຕັ້ງແຕ່ມັນກຸມຫຼິ້ນໂທລະສັບຢູ່ຈັ່ງຊີ້. ນັ້ນແຫຼະ ຫຼາຍຢ່າງ ຖ້າຊິເວົ້າເລື່ອງຄຳວ່າ ເລື່ອງຂອງກຳເປັນເລື່ອງທີ່ລະອຽດຢູ່. ສີ່ຢ່າງອະຈິນໄຕ ເພິ່ນກໍບໍ່ຢາກໃຫ້ເວົ້າປານໃດ ເພິ່ນບໍ່ຢາກໃຫ້ພວກເຮົາຄິດຫາຕົ້ນຫຍັງນີ້ມັນຄັກປານໃດດອກ. ເວົ້າເລື່ອງຈິດສຸດທ້າຍກ່ອນຊິຕາຍຂອງຄົນ ມັນເລີຍຍາວມາຮອດເບື້ອງນີ້ ເຫັນບໍ່ນີ້? ເລື່ອງຂອງກຳກັບມັນກ່ຽວກັນນັ້ນແຫຼະ. ພວກເຮົາເຄີຍຊິນກັບເລື່ອງໃດ? ອາລົມ ອາລົມຕົວເປັນຕົວພົບເດີ. ຕັນຫາຄືຄວາມຢາກ ອຸປາທານຄືຄວາມຍຶດ ແລ້ວເຮົາກໍຊິສະແຫວງຫາໃຫ້ໄດ້ມາ. ຄົນຊິນກັບການຫາປາ ຊິນກັບການລ້ຽງສັດ ຊິນກັບສິ່ງໃດ ຄວາມເຄີຍຊິນຂອງເຮົາກໍຊິໄປແບບນັ້ນ ເປັນແບບນັ້ນ. ເວລາຊິຕາຍມາ ມັນຈິດສຸດທ້າຍ ຄຳວ່າຈິດສຸດທ້າຍ ເວົ້າໂດຍລວມວ່າ ຄວາມຄິດສຸດທ້າຍທີ່ເຮົາໄປຄິດເຖິງ ມັນກໍຊິເກີດເປັນຄະຕິນິມິດ ຄະຕິທາງໄປນິມິດ ມັນຊິເກີດພາບໃຫ້ເຮົາເຫັນ ໂຕຜູ້ທີ່ຕາຍເອງລະເຫັນເອງ ຢາກບໍ່ລະ? ຄະຕິນິມິດ. ແຕ່ນີ້ຖ້າເຮົາເຄີຍຊິນກັບສວດມົນ ພາວະນາ ໄຫວ້ພະ ຄິດເຖິງພະ ຊິນກັບການຊິຢາກເອົານັ້ນເອົານີ້ໄປໃຫ້ທານ ສະວ່າມັນຊິຕາຍຕອນນັ້ນ ກໍມີຄະຕິນິມິດທີ່ດີ ທີ່ໄປທາງສະຫວັນ. ພວກຄິດເຖິງວັດເດ້ ຄິດເຖິງຫຼວງພໍ່ອົງນັ້ນອົງນີ້ເດ້. ບາງທີຕາຍໃນຂະນະທີ່ມີສະຕິດີຢູ່ ຍັງນຶກໄດ້ຢູ່. ເອົາຮູບພະໄປໃຫ້ເພິ່ນເບິ່ງ ເອົາຮູບຫຼວງພໍ່ ອັນຜູ້ເຄົາລົບນັບຖື ປູ່ໝັ້ນ ຫຼວງປູ່ບົວ ນີ້ ເຂົາເຈົ້າກໍ ເວລາຕາຍປຸບກໍໄປເຫັນສະຫວັນວິມານໄປເດ້ ພວກນີ້ ຢາກວ່າລະ ໄປເຫັນສະຫວັນເຫັນວິມານໄປ. ສ່ວນພວກບໍ່ໃຝ່ມາທາງນີ້ ມັນກໍຊິນແນວໃດລະ? ຫ່ວງນາ ຫ່ວງງົວ ຫ່ວງຄວາຍ ຫ່ວງບ້ານ ຫ່ວງຫຼານ ຫ່ວງລົດ ຊັບສົມບັດ ມັນຊິກໍເກີດ. ບາງພວກກໍເຫັນເປັນໄຟ ຮ້ອງເອິກເອິກເອິກໄປແລ້ວກໍມີແລ້ວບັດນີ້. ບາງພວກກໍເຫັນເປັນຄືພວກນາຍນິລະບານມາເອົາ ໂພກຫົວຜ້າແດງ ເໜັບຕ່ຽວ ຖືຫອກ ຖືດາບ ຖືເລື່ອຍມາ ຮ້ອງ ແລ້ວບາດນີ້ ມັນມາແລ້ວ ມັນມາແລ້ວ ຫຼີກແມ່ສູ ຫຼີກແມ່ສູ ມັນມາແລ້ວ ມັນມາແລ້ວ. ນັ້ນແຫຼະຄະຕິນິມິດ. ພໍດີຊັກແງກຕາຍໄປແບບນັ້ນ ໄປນະລົກເດ້ພວກນີ້. ບາງພວກກໍເປັນກ້ອນໄຟໄລ່ໄປ ເພາະເກີດຈາກຄວາມຄິດເຖິງເລື່ອງນັ້ນເລື່ອງນັ້ນ ຊັບສົມບັດອັນນັ້ນ ຫຼືຊັງຄົນ. ເຂົ້າໃຈບໍ່ນີ້? ຫຼືຊັງຄົນຜູ້ນັ້ນຜູ້ນີ້ ຄິດຢາກຕີຢາກຂ້າເຂົາ ຍາມໃດມັນກໍ ທັງທີ່ເຈົ້າຂອງຊິຕາຍ ເກີດເປັນໄຟໄໝ້ມາ ເປັນອີ່ຫຍັງທີ່ໄລ່ມາເລີຍ ກໍມີເປັນຜີໄລ່ ກໍວ່າໄປ. ນັ້ນແຫຼະ ຕາຍພວກນັ້ນກໍໄປນະລົກ ຕາຍຢາກໄດ້ນັ້ນຢາກໄດ້ນີ້ກໍເປດ. ນີ້ເອີ້ນວ່າຄະຕິນິມິດ ມັນຊິເຫັນດອກ ຜູ້ໃນຫັ້ນແຫຼະ. ບາດນີ້ພວກເຮົາມາພາວະນາຢູ່ນີ້ ພວກເຮົາກໍຊິນກັບບົດສວດມົນບົດນັ້ນບົດນີ້ກໍວ່າໄປ ຫຼື ນັ້ນແຫຼະ ເວົ້າໃຫ້ເບິດບໍ່ເບິດ ເອົາພໍຄ່າວໆ ທີ່ພວກເຮົາພໍເຂົ້າໃຈໄດ້ ເພາະຊີວິດຄົນບ້ານນອກບ້ານນາພວກເຮົານັ້ນແຫຼະ ກໍອັນດຽວກັນນີ້ແຫຼະ ບໍ່ຕ່າງກັນດອກ ແມ່ນບໍ່ລະ? ແຕ່ວ່າກຳທັງເບິດໃຫ້ເຮົາຊິໄປຊົດໃຊ້ມັນເບິດສາກ່ອນ ຈັ່ງຊິໄປນິບພານ ບໍ່ມີທາງເດີ. ເພາະເຮົາເກີດມານີ້ນັບອະສົງໄຂບໍ່ໄດ້ ທີ່ວ່າລ້ານ ທີ່ວ່າແສນໂກດລ້ານກໍວ່າບໍ່ໄດ້. ມັນບໍ່ມີໝ່ອງ ມັນບໍ່ມີຕົ້ນ ບໍ່ມີປາຍແໝ. ກິເລດຕັນຫານີ້ ຕັນຫານີ້ຫາຕົ້ນໄມ່ໄດ້. ກູເລີ່ມເກີດແຕ່ໃສນໍ ກໍຫາບໍ່ໄດ້ເດ້. ແຕ່ຊິໃຫ້ມັນສຸດໝ່ອງໃດນໍ ກໍຫາບໍ່ໄດ້. ຄືວ່າ ສິ່ງທີ່ຍາວໄກທີ່ສຸດກໍຄືຕັນຫາ. ໄກທີ່ສຸດຄືຕັນຫາ ໄມ່ໃຊ່ທ້ອງຟ້າ. ເຂົ້າໃຈບໍ່ລະ? ສິ່ງໃດໄກທີ່ສຸດ? ພວກໂທລະພາມຖາມ ເຂົາກໍເວົ້າເລື່ອງທາງນັ້ນທາງນີ້ເນາະ. ພຸດທະເຈົ້າບໍ່ແມ່ນ ຕັນຫາກັບການເວລາທີ່ຜ່ານມາແລ້ວ ໄກທີ່ສຸດນະ ຫາຕົ້ນໄມ່ໄດ້ ແລ້ວຈະສຸດທີ່ໄຫນກໍຫາປາຍໄມ່ມີ. ນັ້ນແຫຼະ ພວກເຮົາພາກັນລຽນລັດເອົາໂລດບາດນີ້ ຫາວິທີໃຫ້ງ່າຍໆໂລດ. ຊິວ່າຊິໄປໃຊ້ກຳແນວນັ້ນຊິ ບໍ່ຕ້ອງໃຊ້ແມ່ງດອກ. ພ ຽງແຕ່ວ່າເຮົາບໍ່ໄປຄິດເຖິງມັນ ບໍ່ໄປຄິດເຖິງໝາ ບໍ່ໄປຄິດເຖິງຄົນຜູ້ນັ້ນຜູ້ນີ້ ບໍ່ໄປຄິດເຖິງຫຍັງໃດລະ. ພວກເຮົາຈຶ່ງມີການຝຶກຫັດພາວະນາ ຝຶກຫັດໃນການຊົງຊານ ຈະເລີນຊານ ໂດຍລົມຫາຍໃຈເຮົາເອງນີ້ແຫຼະ. ບໍ່ຕ້ອງໄປຫາເຫດຜົນໃດໆທັງສິ້ນກັບມັນ. ເຖິງແມ່ນວ່າພວກເຮົາຊິທຳກຳອະໄລມາມາກທີ່ສຸດກໍຊ່າງ ທຸກຄົນສາມາດລະໄດ້ ເຂົ້ານິບພານໄດ້ທັງເບິດນັ້ນແຫຼະ ຖ້າທຳຕາມເດ້. ລົມຫາຍໃຈ ລົມຫາຍໃຈນີ້ ອຸນາໂລມນີ້ ບົນຫົວນີ້ ຄືເຮົາຕ້ອງສ້າງກຳມະຖານຂຶ້ນມາອັນໜຶ່ງ ຫຼືທຳເປັນຖານທີ່ຕັ້ງແຫ່ງຈິດ. ຢ່າໜີອອກຈາກຖານ. ຖານຄືໝ່ອງໃດແດ່? ຖານແລກຄືລົມຫາຍໃຈ, ຖານສອງຄືອຸນາໂລມ, ຖານສາມ ກໍ ບາດນີ້ຈັ່ງທຳຄວາມຮູ້ສຶກເຄື່ອນ ທຳຄວາມຮູ້ສຶກໄປກັບຄວາມຮູ້ສຶກໃນກາຍ ຫຼືວ່າຈິດໜຶ່ງກໍວ່າຈິດຕັ້ງໝັ້ນ ຫຼືສະມາທິແປວ່າຈິດຕັ້ງໝັ້ນ ຕັ້ງຕົງໄຫນ? ເລີຍເອີ້ນວ່າ ຖ້າເຮົາເຂົ້າໃຈວ່າຮູ້ສຶກຕົວທົ່ວພ້ອມ ຄືກາຍໃນກາຍ ເວທະນາໃນເວທະນາ ຈິດໃນຈິດ ອາໄສລົມເປັນທາງ ຮູ້ລົມເຂົ້າອອກຢູ່ນີ້ປຶບ ບາງທີ່ຫຼວງພໍ່ສອນຢູ່ດຽວນີ້ ຄືວ່າການຊົງຊານຈະເລີນຊານ ເພື່ອໃຫ້ເກີດຄວາມຮູ້ສຶກເປັນຈິດຕັ້ງໝັ້ນ ຫຼືອຸນາໂລມນັ້ນເອງ ເນຍ ຖານທີ່ຕັ້ງແຫ່ງຈິດ ທຳເອົາອາການປີຕິມາເປັນເຄື່ອງຢືນຢັນວ່າ ເຮົາເປັນຜູ້ມີເວທະນາໃນເວທະນາ ກາຍໃນກາຍກໍມີຢູ່ໃນນີ້ເໝືອນເດີມ ເວທະນາໃນມີເວທະນາກໍຢູ່ໃນນີ້ ຈິດໃນຈິດກໍມີຢູ່ໃນນີ້ ເປັນຈຸດດຽວເລີຍ. ແຕ່ວ່າເຮົາຕ້ອງສ້າງກຳມະຖານຕົວນີ້ຂຶ້ນມາ ແລ້ວເຮົາກໍເຝົ້າຮັກສາ ຫຼືປະຄອງໄວ້ ຄືທຳຄວາມຮູ້ສຶກຢູ່ ມັນບໍ່ຢູ່ກັບລົມໄດ້ຕະຫຼອດດອກ ເຂົ້າໃຈບໍ່ລະ? ເຮົາກໍເລີຍຕ້ອງຫາເຄື່ອງເຕືອນສະຕິຕົວເອງ ໂດຍການທຳຄວາມຮູ້ສຶກຕົວນັ້ນເອງ ເວທະນາໃນເວທະນານັ້ນແຫຼະ ຄວາມຮູ້ສຶກຕົວ ຢ່າໜີອອກຈາກເຮືອນແຫ່ງກາຍ ຕາມຄວາມຮູ້ ຄົນທີ່ຝຶກໄປແລ້ວຊິເຂົ້າໃຈຢູ່ດອກ ໜ່ວງໆຢູ່ຫົວມັ້ງ ເຖິງແມ່ນວ່າມັນຈະເຄື່ອນໄປກາງຫົວ ໜ່ວງໆຢູ່ກາງໜ້າຜາກ ກາງຄິ້ວ ກາງໜ້າຜາກ ບົນຫົວ ກະທຳຄວາມຮູ້ສຶກໃຫ້ມັນ ມັນກະເຄື່ອນໄປ ກະຊ່າງ ຄືຈົ່ງໄປຢູ່ໃນຄວາມຮູ້ສຶກທີ່ຢູ່ໃນເຮືອນກາຍ ຢູ່ໃນຮ່າງກາຍ ຢູ່ໃນເຮືອນກາຍ. ບາງທີມັນກະເຄື່ອນລົງມາຢູ່ລະຫວ່າງທ່າມກາງອົກ ກະຮູ້ສຶກຢູ່ທີ່ທ່າມກາງອົກ ບາງທີມັນກະເຄື່ອນຂຶ້ນໄປ. ຄຳວ່າເຄື່ອນຂຶ້ນໄປກະບໍ່ອູດຫຼູດໄປດອກ ບຶບໆໄປໂລດດອກ ແມ່ນບໍ່ລະ? ໜ່ວງຂຶ້ນຫົວເລີຍກະມີ ໜູບໜາບ ໜູບໜາບ ເນິບໆຂຶ້ນນີ້ກະມີ ຂຶ້ນໜ້າອົກ ທ່າມກາງລະຫວ່າງອົກເລີຍກະມີຫັ້ນນະ. ເອີ້ນວ່າເຄື່ອນຊື່ນັ້ນແຫຼະ ມັນບໍ່ໄດ້ຢູ່ທີ່ເດີມດອກ ເຂົ້າໃຈບໍ່ລະ? ເອົາປີຕິນີ້ນະມາເປັນເຄື່ອງຢືນຢັນວ່າເປັນຜູ້ຢູ່ໃນກາຍ ບໍ່ອອກຈາກເຮືອນກາຍ ຮຽກວ່າສະມາທິມັນກະເກີດແລ້ວ ຈິດມັນຕັ້ງໝັ້ນ ຕັ້ງໝັ້ນຢູ່ໃນຈິດໜຶ່ງ ຄວາມຮູ້ສຶກອັນເປັນໜຶ່ງ ກະວ່າ ນັ້ນແຫຼະ ຝຶກຢູ່ແຄ່ນີ້ແຫຼະ ບໍ່ຕ້ອງໄປຫຍັງ. ຖ້າຄວາມຮູ້ສຶກນີ້ຫາຍ ກັບມາລົມກ່ອນ ຫຼືຟຸງຊ່ານ ຄິດມາກ ສົງໄສ ລີບຕັດເຂົ້າມາລົມເລີຍ ເຂົ້າໃຈບໍ່ນີ້? ຄຳວ່າຕັດ ຕັດຄວາມຄິດນີ້ ກະເອົາລົມພີ້ເດ້ມາຕັດ ບໍ່ແມ່ນຄຸມຄວາມຄິດ ບໍ່ໃຫ້ຄິດເດ້. ມຶງຄືຄິດແນວນີ້ ມຶງແບບນັ້ນແບບນີ້ ດ່າເຈົ້າຂອງເດ້ບັດນີ້ ແມ່ນບໍ່ລະ? ກັບມາລົມເລີຍ. ບາງທີອາດຊິໃຊ້ລົມຍາວ ຫຼືກະແທກ ມັນຄິດມາກ ບໍ່ຈັກວິທີຊິຢຸດມັນຈັ່ງໃດ ສູດລົມເຂົ້າເລີຍ ວືດເຂົ້າ ໃຫ້ມັນຮູ້ສຶກໂຕ ຈັກວ່າລະ ນີ້ແຫຼະ ໃຫ້ມັນຮູ້ສຶກໂຕເອງ ຮູ້ສຶກໃນລົມ ຮູ້ສຶກໃນກາງຄິ້ວ ຮູ້ສຶກໃນໜ້າຜາກ ຮູ້ສຶກບົນຫົວ ຮູ້ສຶກໜ້າອົກ ນັ້ນແຫຼະ ເຮັດໄປເລື້ອຍໆ ເຮົາຊິຈັບໄດ້ດອກ. ເອົາຢ່າງໜ້ອຍໆ ຄົນທີ່ຝຶກໂດຍອານາປານະສະຕິນີ້ນະ ຖ້າຜູ້ໃດທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນນະ ບຸກຄົນຜູ້ນັ້ນເພິ່ງໄດ້ອະລະຫັນຕະຜົນ ຍັງມີຊີວິດຢູ່ເດ້. ຖ້າທຳລົງມາຈັກ ຖ້າທຳ 100 ເປີເຊັນ ໄດ້ຂະນະທີ່ມີຊີວິດຢູ່, ຖ້າທຳ 75 ເປີເຊັນ ຊິໄດ້ໃນຂະນະທີ່ໃຈຊິຂາດຕາຍ. ພໍດີຕາຍມັນນຶກເຖິງລົມ ມັນຢູ່ກັບລົມເລີຍ ຕາຍໃນລົມເລີຍ ຈັ່ງຊີ້ນະ. ເຮັດ 50-50 ໄດ້ອະນາຄາມີ ຈັ່ງຊີ້ນະ. ມັນເປັນຕາເຮັດເອົາຢູ່ເດ້ພວກເຮົາ. ນີ້ແຫຼະວິທີທີ່ງ່າຍແລ້ວ. ອັນສ່ວນນຸ້ມນິ້ມນຸ້ມນວນນີ້ ເວລາພວກເຈົ້າໄປທຳການທຳງານ ພວກເຈົ້າຈັບລົມບໍ່ໄດ້ທັງເບິດດອກ ເຂົ້າໃຈບໍ່ລະ? ກໍເລີຍຕ້ອງເອົາຄວາມຮູ້ສຶກໂຕນັ້ນເປັນຕົວເຕືອນຕົວເອງດ້ວຍຕົວເອງ ຫຍັງວ່າ ເຕືອນຕົວເອງ ໂດຍໃຊ້ສະຕິແຫຼະເຕືອນຕົວເອງ ຄິດເຖິງນັ້ນແຫຼະ. ຫຍັງລະ ອັດຕະໂນ ໂຈທະຍັດຕານັງ ຈົ່ງເຕືອນຕົນດ້ວຍຕົນເອງເຖີດ ວ່າຕົນເອງໄມ່ຮູ້ສຶກຕົວແລ້ວ ຈຶ່ງກັບມາທີ່ລົມຫາຍໃຈ ນັ້ນແຫຼະ ຄວາມຮູ້ສຶກຕົວຈຶ່ງກະເກີດຂຶ້ນ. ນັ້ນແຫຼະ ຝຶກໄປ. ເຮົາຄິດເຖິງມື້ຕາຍແດ່ເດີ ບໍ່ມີຜູ້ໃດຫຼຸດ ບໍ່ມີຜູ້ໃດລອດ ເຂົ້າໃຈບໍ່ນີ້? ຕາຍແນ່. ກໍເວົ້າດູໆດອກ ເລື່ອງອັນເກີດມາຫາກິນຊ້ຳຕາຍໜຶ່ງເດີ ຈະໄປອີ່ຫຍັງກະດອກກະເດຍເຖາະ. ຖ້າມັນຊິສູນ ມັນຊິມາໂມໂຫນັ້ນອັນນີ້ຂຶ້ນມາ ໂອ້ຍ ຜູ້ໃດກໍຕາຍແມ່ງເບິດດອກ ມັນກໍເຊົາຕົວະເນາະ. ອີ່ຫຍັງກະດອກກະເດຍດອກ ໜີໄປຫາຢູ່ຫາກິນໄປຕົວະ ພໍຊິແລ້ວຄາບເຂົ້າດອກນະ ແລ້ວໄປຕົວະ ໄປຫາປາຍັງແລ້ວຄາບເຂົ້າວ່າອີກ ໄປຫັ້ນແລ້ວ. ກ່ຽວກັບປະເພນີການຈັດງານສົບຈັ່ງຊີ້ ມັນບໍ່ໄດ້ໄປໄດ້ບຸນເດ້ ຕອນຈັດປະເພນີ ຈັກບໍ່ລະ? ພວກເຈົ້າຕ້ອງຖອນຄວາມເຫັນທີ່ເຄີຍໄດ້ຍິນໄດ້ຟັງມາແລ້ວ ຈົນຈົດຈຳ ຈົນເກີດກາຍເປັນວ່າບໍ່ເຮັດບໍ່ໄດ້ ພໍ່ແມ່ພາເຮັດ ຫຼືຜູ້ເຖົ້າແກ່ພາເຮັດ ປະເພນີບ້ານເມືອງ. ຖ້າພວກເຈົ້າບໍ່ຢາກເປືອງ ຜູ້ໃດກໍຊ່າງ ຕາຍຢູ່ໃສກໍຊ່າງ ມັນບໍ່ໄດ້ໄດ້ບຸນນຳພະສວດໃຫ້ເດ້ ຈັກບໍ່ລະ? ເພິ່ນສວດກຸສະລະທຳມານີ້ ເພິ່ນສວດໃຫ້ຄົນເປັນໆໄດ້ຟັງ ແຕ່ວ່າມັນເປັນພາສາບາລີ ເຮົາຟັງບໍ່ອອກ. ນີ້ ມາຟັງຢູ່ດຽວນີ້ ນີ້ແຫຼະ ມັນຈັ່ງຊິເຂົ້າໃຈດີ. ເອົາມາເຜົາໂລດ ເຜົານຳຫຼວງພໍ່ນີ້ ເຜົາໃຫ້ຟຣີໆ ບໍ່ຕ້ອງໄປຫຼາຍມື້ຫຼາຍເວັນອີ່ຫຍັງດອກ ມັນເປືອງ ທັງມັນເປັນບາບ. ມັນເປັນບາບແນວໃດ? ເອົາ ກິນເຫຼົ້າຫຼິ້ນໄຮໂລ ສຳລັບພວກກິນເຫຼົ້າຫຼິ້ນໄຮໂລເດີ ພວກກິນເຫຼົ້າແດ່ ຫຼິ້ນໄຮໂລແດ່ ບາບບໍ່ລະ? ບາບແປວ່າຫຍັງ? ເຮົາຮ້ອນ ແລະ ກັງວົນ ກັງວົນຫຼາຍເລື່ອງຢູ່ໃນງານນັ້ນແຫຼະ ທັງຢ້ານ ທັງບໍ່ມີເງິນ ອັນນັ້ນອັນນີ້ ເຮັດງານສົບແດ່ ທັງຢາກໄປເຮັດງານແດ່ ຜູ້ອັນມີງານກໍດີ ເງິນກໍບໍ່ມີແດ່ເນາະ ຍາກນຳເຄຍກັບພວກຕຳຫຼວດ ຊິມາເກັບຄ່າຕົງອີກ ຕົງໃຫຍ່ ມັນເອົາຢູ່ແລ້ວເດ້ຕຳຫຼວດນັ້ນນະ ພວກນີ້ເນາະ ມັນເກັ່ງແຕ່ກັບຄົນທຸກຄົນຍາກກໍເດ້ຕຳຫຼວດນີ້ ຫີແມ່ມຶງນີ້ ຈັບແຕ່ຄົນທຸກຄົນຍາກເທົ່ານັ້ນເດ້ເນາະ ມັນຄືບໍ່ຈັບກັນເອງບຸ ໝາສີແມ່ມຶງນີ້ ອີ່ຫຼີນັ້ນແຫຼ້ວ. ໂອ້ຍ ເວົ້າມາສູນໂລດ ມື້ອື່ນມາຂໍເງິນກູຊ້ຳສະລະ ມຶງຢ່າເພິ່ງມາເດ້ ກູຫາກະດາໜຶ່ງ ນັ້ນແຫຼ້ວ ຫຼາຍຢ່າງທີ່ພວກເຮົາບໍ່ເຂົ້າໃຈ ຄິດວ່າພະສວດຫຼາຍໆມື້ ຊິໄດ້ບຸນບໍ? ບາງໝ່ອງກໍມີການຂຽນກະດາດໃສ່ປາກພ້ອມເດ້ ຈິເຈລຸນິ ຂຽນໃສ່ປາກໄວ້ ທາງໄປພະນິບພານວ່າຊັ້ນ. ທາງບາງເຈົ້າກໍເຮັດໄວ້ຕອນມີຊີວິດພຸ້ນ ເຈົ້າບໍ່ໄດ້ໄປຫາເຮັດໄວ້ ເອົາກະດາດອັນນັ້ນດອກ. ນັ້ນແຫຼະ ບາງໝ່ອງກໍຂຽນແບບນັ້ນ ເວລາພະມາແລ້ວ ເຄາະປຸກໆ ສວດແລ້ວກໍຫາແນວກິນໃຫ້ກິນບັດນີ້ ເຮັດຖາດ ເຂົາເອີ້ນຖາດຫຍັງ ທາງພາກທາງອື່ນ ພະຖາດຜີຫັ້ນນະ. ໂອ້ຍ ຖາດໜຶ່ງກໍສ້າງຫົວແມ່ງດອກ ມັນບໍ່ໄດ້ກິນດອກ ຢູ່ໃນຫັ້ນເນາະ. ນັ້ນແຫຼະ ສອງມື້ສາມມື້ກໍເຮັດໄປ ສອງມື້ສາມມື້ ເອົາໄປເຜົາແລ້ວກໍຍັງໄປເຮັດອີກຢູ່ເນາະ ບໍ່ໄດ້ກິນເດີ ບໍ່ແລ່ນບໍ່ໄດ້ເລີຍ. ໃຈຂາດປຶບ ໄປທັນທີເດ້ ໄປຕາມສິ່ງທີ່ຄິດເຖິງນັ້ນແຫຼະ. ມັນມີໝ່ອງຕັ້ງ ມັນມີໝ່ອງຄິດເຖິງໃຜ ມັນກໍໄປຫາຜູ້ນັ້ນ. ນັ້ນແຫຼ້ວ ແຕ່ວ່າສ່ວນຊິເປັນໝາເປັນຄົນ ຫຼືເປັນຫຍັງກັນ ຂຶ້ນຢູ່ກັບບຸນກຳຂອງເຈົ້າຂອງເອງເດ້ ກັບບຸນກັບບາບຕົວເອງນັ້ນແຫຼະ. ຊິເປັນຄົນ ຜູ້ເຮັດດີເຂົາເຈົ້າຊິນດີຢູ່ແລ້ວ ເຂົາກໍໄປທາງສະຫວັນ ແມ່ນບໍ່ລະ? ຈັ່ງຊັ້ນແລ້ວ ຄົນທີ່ບໍ່ກ້າ ຄົນທີ່ຍັງມີຄວາມເຊື່ອຢູ່ ຊິບໍ່ກ້າເດ້ ຊິເຊື່ອວ່າເຮັດຈັ່ງຊັ້ນຈັ່ງຊີ້ເດ້ ບໍ່ຊັ້ນມັນຕົກນະລົກ ວ່າເດ້ເນາະ. ຊິໄດ້ບຸນໄດ້ຫຍັງນັ້ນນະ. ຄົນພາເຮັດ ບໍ່ມີຜູ້ໃດຕາທິບຫູທິບ ບໍ່ມີຜູ້ໃດຫຼຸດພົ້ນຈັກຄົນ ທີ່ພາເຮັດຢູ່ຫັ້ນ ຢາກວ່າລະ. ກໍຄືບໍ່ເຮັດນຳພະເນາະ ເພິ່ນຈັ່ງຫຼຸດ. ຈັ່ງວ່າ ຖ້າຜູ້ໃດບໍ່ ອັນນັ້ນ ເຖິງບໍ່ມີເງິນຄ່ານັ້ນຄ່ານີ້ ເອົ້າ ເສຍເງິນຄ່າອັນເຜົາສົບ 200,000 300,000 ພຸ້ນເດ້ເນາະ ບໍ່ທຳມະດາເດ້. ເສຍໄປນຳເຫຼົ້ານຳຢານັ້ນແຫຼະ ສ່ວນມາກຫັ້ນນະ ຂອງຢູ່ຂອງກິນນັ້ນນີ້ ແມ່ນບໍ່ລະ? ໃສ່ຊອງພະຊອງສ່ຳໃດລະນີ້ 300 ນັ້ນແຫຼະ ຍັງເກັ່ງກັນເລີຍ. ບໍ່ໄດ້ເສຍນຳພະຫຼາຍດອກ ຖ້າຊິພູດຈິງໆແລ້ວເນາະ ຜູ້ເພິ່ນໄປສວດໃຫ້ ພຸ້ນ ເສຍນຳເຫຼົ້ານຳຢາພຸ້ນ ອີ່ຫຼີ ເປັນຈັ່ງຊີ້ບໍ່ແມ່ນ. ນັ້ນແຫຼະ ຫຼາຍອັນຫຼາຍແບບ ຫຍຸ້ງຍາກ ຜິດກັນພ້ອມກໍມີ ຜູ້ນັ້ນບໍ່ມາ ຜູ້ນີ້ບໍ່ມາ ເນາະ ສາລະພັດ. ໂອ້ຍ ຢ່າຍາກນາ ຜູ້ໃດອັນນັ້ນ ເອົາມາໃຫ້ຫຼວງພໍ່ນີ້ເຜົາໂລດ ຍາກຫຍັງ ບໍ່ໄດ້ໄປໄດ້ບຸນນຳຕົນນັ້ນດອກນະ. ເພິ່ນເລີຍເອີ້ນຄົນຕາຍຂາຍຄົນເປັນກໍມີ ບາງຄົນກໍຢືມມາ ບາງຄົນກໍຫຼາຍຢ່າງນັ້ນແຫຼະ. ນັ້ນແຫຼະ ຖ້າພວກເຮົາຮູ້ຄວາມຈິງຈັ່ງຊີ້ແລ້ວ ພວກເຮົາກໍບໍ່ປະຕິບັດເອົາ ບໍ່ຕ້ອງໃຜມາຍາກນຳໂລດເນາະ. ບາດນີ້ພວກຊິຕາຍໄປແລ້ວນັ້ນ ບາດນີ້ ເອົາ ຖ້າເຜົາກໍຍາກແລ້ວນີ້ ເສຍເງິນທອງຫຼາຍປີ ຈັ່ງຊິໄປເຮັດບຸນຫາເດ້ ບາດແຈກເຂົ້າຫາ ບ້ານເຮົາເອີ້ນເນາະ. ພວກພາກກາງເອີ້ນວ່າ ທຳບຸນ 100 ວັນມັ້ງ ທຳບຸນຄົບຮອບນັ້ນນັ້ນນີ້ມັ້ງເນາະ. ວ່າແຕ່ມີເຫຼົ້າຂຶ້ນມາ ມັນບໍ່ມີໄດ້ຈັກແລ້ວກັນ ມີເຫຼົ້າ ມີການຂ້າສັດ ມີຫຍັງຕ່າງໆ ບໍ່ມີໄດ້ກໍແລ້ວກັນ. ທຳບຸນຫາຄົນຕາຍນີ້ ມາ ຢາກເວົ້າເລື່ອງວ່າ ທະເລມະຫາສະໝຸດ ກັບເຂັມນ້ອຍໆ ເຂັມຫຍິບຜ້າ ສັດລົງໄປ ພວກເຈົ້າສະເໝືອນກັບງົມຫານັ້ນແຫຼະ. ບໍ່ແມ່ນວ່າຂອງຊິໄດ້ງ່າຍ ບໍ່ແມ່ນວ່າຂອງນັ້ນ ຖ້າໄປຕົກນະລົກຢູ່ແລ້ວກໍຫາ ກໍເຮັດກໍໄປບໍ່ໄດ້ອີກ ແມ່ນບໍ່ລະ? ຖ້າເປັນເປດຊະນິດເລິກໆລົງໄປອີກ ໃນ 11 ຊະນິດກໍບໍ່ໄດ້ອີກ. ບາງທີກໍໄປເກີດເປັນເດຍລະສານກໍບໍ່ໄດ້ອີກ. ເດຍລະສານກໍມີອາຫານຂອງເດຍລະສານເນາະ. ແຕ່ເປັນເປດຊະນິດສຸດທ້າຍ ໃຄແນ່ ປະລາຊະຕຸຊີວີເປດ ອາໄສສ່ວນບຸນຈາກຍາດທີ່ທຳໃຫ້ ຈັ່ງຊີ້ນາ. ຖ້າອັນສູງຂຶ້ນໄປແດ່ກໍໃຄແນ່ ຈັ່ງຊັ້ນ ໄດ້ຢູ່ ຈັ່ງຊັ້ນ. ພວກເທວະດາເຂົາ ແຕ່ວ່າເຂົາກໍມີອາຫານຂອງເຂົາຢ່າງໜຶ່ງຄືກັນເດ້ ແຕ່ວ່າເຮົາກໍທຳຢ່າງໜຶ່ງ. ບຸນອັນເປັນຜ້າ ບຸນອັນເກີດຈາກການພາວະນາ ບຸນອັນເກີດຈາກການໃຫ້ນີ້ ທຳມະເປັນທານ ຈັ່ງຊີ້ນາ ຫຼືແສງສະຫວ່າງ ຫຼືຫຍັງກໍວ່າໄປນະ. ອາຫານຂອງເຂົາມີແລ້ວ ຖ້າເປັນເທວະດາ. ສ່ວນອື່ນເຂົາຕ້ອງການກໍຄືເປັນຜ້າ ຄືເປັນທີ່ຢູ່ອາໄສ. ນີ້ຄືເຮົາສ້າງວັດ ຄືເຮົາເຮັດໄຟໃຫ້ຄວາມສະຫວ່າງ ຫຼືສວດມົນ ຫຼືພາວະນາ ມັນນີ້ໄດ້ ພວກນີ້ອີກແບບໜຶ່ງເດ້. ໂອ້ຍ ທຳມະດາ ເຮັດເອົາເອງໂລດ ຢ່າໄປລໍຜູ້ໃດເຮັດໃຫ້ເຖາະ ເນາະ. ມັນຍາມໃດມັນຊິອີ່ມ ຍາມໃດມັນຊິເຕັມ. ແລ້ວເວົ້າຄືຫຼວງຕາວ່າ ການໂມທະນາສ່ວນບຸນ ມັນຄືການກິນນ້ຳກົ້ນແກ້ວນີ້ເດ້ ຈັກເຂົາຊິເຫຼືອໄດ້ສ່ຳໃດ. ມັນກໍບໍ່ແມ່ນວ່າຊິໄດ້ຕະຫຼອດເດີ. ແລ້ວບໍ່ແມ່ນວ່າ ຖ້າຢູ່ໃນນະລົກ ໂອ້ຍເນາະ ມັນເທົ່າໃດເນາະ ຫຼຸມໜຶ່ງໆ ມີບໍລິວານຢູ່ເທົ່າໃດ ເຂົາເຈົ້າ ຢ່າງລະ 2000 ນະ. ໄລ່ຕິ ໂລລຸວະຕາປະ ມະຫາຕາປະ ໄລ່ໄປສັງຄາຕະໝູ່ນີ້ ໄລ່ລົງໄປຈົນໂລກິຍະ ຕະຫຼອດເຖິງມະຫາເວກີ ຢ່າງລະ 2000 2000 2000 2000 ນະ ຄິດວ່າຊິໄດ້ງ່າຍຢູ່ຕິ? ເພາະຊັ້ນເພິ່ນຊິວ່າ ປ່ຽນດຸດດັ່ງວ່າ ງົມເຂັມໃນທະເລ ຈັ່ງຊັ້ນແຫຼ້ວ. ແຕ່ກໍມີມື້ໜຶ່ງຢູ່ດອກ ຖ້າເປັນພໍ່ເປັນແມ່ໃຜກໍດີ 15 ຄ່ຳເດືອນ 7 ມີມື້ດຽວຕໍ່ປີ ໄດ້ 7 ຊົ່ວໂຄດ ອັນນີ້ຕ່າງຫາກ. ອັນນີ້ ສ່ວນທີ່ທຳໂດຍທົ່ວໄປ ໂດຍວັນນັ້ນວັນນີ້ ເບ້ອ ມັນຍາກຢູ່ເດ້. ນັ້ນແຫຼະ ທາງທີ່ດີ ເຮົາເຮັດເອົາຕອນນີ້ດີກວ່າເດ້ເນາະ ເຮົາບໍ່ໄປຖ້າຜູ້ໃດເຮັດໃຫ້ດອກ. ນີ້ແຫຼະ ເຮົາເຮັດຕອນນີ້ແຫຼະ ບໍ່ເອົາບຸນບໍ່ເອົາບາບໂລດ ຜູ້ໃດຢາກພົ້ນທຸກກໍດີເນາະ. ລົມຫາຍໃຈເຮົານີ້ແຫຼະ ຢູ່ໃນນີ້ໂລດ. ຜູ້ໃດຢາກພົ້ນຈາກກຳເກົ່າ ຜູ້ໃດບໍ່ຢາກຮັບກຳເກົ່າ ຜູ້ໃດບໍ່ຢາກເກີດມາມີຂັນຫ້າເປັນເຄື່ອງຮັບກຳເກົ່າ ໃຫ້ເຝົ້າພິຈາລະນາ ຫຼື ພາວະນາໃນລົມຫາຍໃຈຕົວເອງ ຢູ່ກັບລົມຫາຍໃຈໂລດ. ບໍ່ແມ່ນວ່າເຂົາທຳບຸນໃຫ້ແລ້ວ ໂອ້ ໄປສະຫວັນແລ້ວ ຕາຍກໍຍາກຄັ້ງໜຶ່ງແລ້ວ ຕໍ່ຕາຍກໍເລີຍຍາກເນາະ. ບັດນີ້ຕອນມາທຳບຸນແຈກເຂົ້າຫານີ້ກໍຍາກເທື່ອສອງອີກ ໃນສອງຄັ້ງນີ້ຈັກຊິໄດ້ຫຼືບໍ່ໄດ້ ແມ່ນບໍ່ລະ? ເຫຼົ້າຢາປາປີ້ງມາຕັດເບິດ. ຍິ່ງທຳແບບແຈກເຂົ້າຫານີ້ ຈັ່ງຈ້າງໜັງຈ້າງໝໍລຳ ບັດນີ້ຈ້າງເຄື່ອງລະເລ່ນຕ່າງໆ ບວດກໍບວດມັກຍ້ອງມັກສອງ ບວດຕາມປະເພນີ ບວດໃສ່ຊື່ວ່າບວດຊື່ໆເດ້ ບວດຈັກ 3 ມື້ນີ້ແໝ ບວດອຸທິດບຸນແຈກເຂົ້າຫາວ່າຊັ້ນ ເມົາຢູ່ກໍມີ ຜູ້ບວດກໍດີ ທ່ອງບໍ່ໄດ້ຈັກຄຳ ຄຳຂໍບວດກໍດີເນາະ. ມັນຊິບວດອີ່ຫຍັງ ມັນບໍ່ຮູ້ຈັກຫຍັງ ເຂົາພາວ່າ ເຂົາພາວ່າມາພັນເຕກໍວ່ານຳເຂົາເນາະ ປຸລິໂສເສ ອາມາພັນເຕ ແມ່ງແປວ່າຈັ່ງໃດບຸ ແມ່ນວ່າຊັ້ນ ຈັກແປວ່າຈັ່ງໃດ ວ່າຈັກ ເຈົ້າເປັນຂີ້ທູດກຸດຖັງມາບໍ່ ອາມາພັນເຕ ເສີຍເປັນ ຈັ່ງຊັ້ນແຫຼ້ວ. ທາງທີ່ດີພວກເຮົາຢາກໜີຈາກກຳເກົ່າໄດ້ ຢູ່ກັບລົມຫາຍໃຈໜຶ່ງ ຢູ່ກັບຄວາມຮູ້ສຶກໃນກາຍ ສອງ ຢູ່ກັບໄປກັບມາ ແກ້ສະຫຼັດຢູ່ແຄ່ນີ້ແຫຼະ ຕ້ອງຫຍັງມາກດອກ ຢ່າງໜ້ອຍໆ ຜູ້ໃດຟັງທຳ ນີ້ສຳຄັນເດີ ຄົນປ່ວຍເດີ ໃຫ້ພະຍາຍາມຟັງທຳ ແລ້ວກໍຈັບລົມຫາຍໃຈຕົວເອງນັ້ນແຫຼະ ຟັງໄປເລື້ອຍ ຈັບລົມຫາຍໃຈໄປເລື້ອຍ. ພວກນີ້ລຽນລັດ ພວກນີ້ ບາງທີຕົກກະໄດພອຍໂຈນເປັນອະລະຫັນເລີຍກໍມີ ໄປອະນາຄາມີກໍມີ. ນັ້ນແຫຼ້ວ ມັນຊິ ຈິດສຸດທ້າຍ ຄວາມຄິດສຸດທ້າຍ ມັນບໍ່ມີທີ່ເພິ່ງ ຄົນມັນຊິຕາຍ ຮ້ອນກໍບໍ່ມີຜູ້ໃດມາລະ ຮ້ອນໃນຄວາມຮູ້ສຶກນີ້ມັນຄົນລະຢ່າງກັນເດ້. ຄວາມຮູ້ສຶກຂອງຄົນເຮົານັ້ນມັນເປັນນາມະທຳເດ້ ແມ່ນບໍ່ລະ? ບໍ່ມີຜູ້ໃດລັດຖອດໃຫ້ກັນໄດ້ເດ້. ຢ່າລືມເດີ ພໍໃຈກັບບໍ່ພໍໃຈໃສ ມັນເປັນໂຕຈັ່ງໃດ? ມັນມີແຕ່ສະແດງອອກທາງກາຍ ທາງຕານີ້ ທາງປາກນີ້ໜຶ່ງເດ້ເນາະ. ແຕ່ວ່າຄວາມຮູ້ສຶກອັນນີ້ນີ້ ບາດຄົນເຮົາມັນຊິຕາຍແທ້ໆ ບໍ່ມີຜູ້ໃດລັດກັນໄດ້. ຖ້າຟັງທຳໄປ ຟັງທຳໄປ ມັນສະດຸດກຶກ ມັນຢູ່ເລີຍ ມັນນິ່ງ ມັນໃຄ່ຄວນພິຈາລະນາຕາມ ແລ້ວມັນກໍເຂົ້າສູ່ລົມຫາຍໃຈເດ້. ບາງຄົນໄປອະລະຫັນພຸ້ນເດ້ ບາງຄົນກໍໄປອະນາຄາມີເດ້. ແລ້ວມັນຈຶ່ງເນັ້ນຢ້ຳ ເນັ້ນຢ້ຳພວກນີ້ແຫຼະ ວ່າໃຫ້ທຸກຄົນມາຝຶກມາຫັດ. ມັນຊິໄປເຮັດເອົາຫຍັງຕອນຕາຍ ເຮັດເອົາຕອນມັນແຂງແຮງດີຢູ່ນີ້ເປັນຫຍັງເນາະ? ຢ່າເວົ້າເລື່ອງວ່າບໍ່ມີເວລາ. ບັດລົດລົ້ມຫົວແຕກ ແຂນຂາຫັກ ມັນຄືມີເວລາໄປໂຮງບານຊັ້ນເນາະ. ຕອນມັນດີໆຢູ່ນີ້ແໝ ມັນເປັນຫຍັງຄືບໍ່ກະຊາກດຶງຕົວເອງອອກມາເວລາອັນນີ້ເນາະ? ຟ້າວນຳອັນໄປຫັ້ນໄປນີ້ ຢ້ານແຕ່ບໍ່ໄດ້ເງິນ ຢ້ານແຕ່ບໍ່ອັນນັ້ນອັນນີ້ ວ່າ ໂອ້ ບໍ່ມີເວລາ ຂ້ອຍຍາກຢູ່ ລົດຊົນກັນຕູມພຸ້ນ ໄປແຂນຂາຫັກ ໄປຜ່າ ມັນຄືມີເວລາໄປຊັ້ນ. ນັ້ນແຫຼະ ຫຍັງກໍບໍ່ແນ່ ເຂົ້າໃຈບໍ່ລະ? ແລ້ວຄືພວກເຂົາສົງຄາມກັນຢູ່ດຽວນີ້ ເຫັນບໍ່? ມັນມີເວລາຢູ່ບໍ່? ຕອນມັນສະບາຍໆ ມັນຄືບໍ່ກະຊາກອອກມາເນາະ? ເວລາໃຫ້ກິເລດນີ້ຄືເວລາຫຼາຍແທ້ ເວລາມີຄວາມຢາກໄດ້ດີມີເປັນ ມັນຄືຫຼາຍແທ້ເນາະ? ສະຫຼະມັນອອກເດ້ ກະຊາກຍາດກັນ ແຍ່ງກັນຕົວະ. ມາຟັງທຳ ມາປະຕິບັດທຳແດ່ລະເວີຍ ແມ່ນບໍ່ລະ? ກໍຕ້ອງອາໄສສະຖານທີ່ ເພາະວ່າເຈົ້າຂອງບໍ່ຮູ້ຈັກວິທີ ເຈົ້າຂອງເຮັດຢູ່ບ້ານແໝເນາະ. ຢູ່ຊື່ຊິເປັນເລີຍ ບໍ່ມີທາງດອກ ມັນຕ້ອງມີຜູ້ສອນ. ສະໄໝນີ້ຕ້ອງອາໄສຄູ ອາໄສອາຈານ ເຂົາອາໄສຄູຄືພຸດທະເຈົ້າ ເຮົາກໍອາໄສຄູບາອາຈານໄຫຼມາເລື້ອຍຕົວະນີ້ ແມ່ນບໍ່ລະ? ນັ້ນແຫຼະ ມັນຕ້ອງແຍ່ງມັນມາແດ່. ຖ້າຈະເອົາແຕ່ບາດຕາຍຫຼາຍ ດຽວມັນບໍ່ໄດ້ສົນໃຈຊ້ຳດອກ ມັນແນວໝູ່ນີ້. ນັ້ນແຫຼະ ຈັ່ງວ່າພວກເຮົາຝຶກໃຫ້ມັນຊິນໂລດ. ພວກເຈົ້າເຄີຍຂາຍຫຍັງໄປແດ່? ຂາຍກົບປາກິໂລ ຂາຍຮວກໄປ ຂາຍນົກ ຂາຍນັ້ນນີ້ໄປເທົ່າໃດ? ຫາກິນລ້ຽງຊີບທຳມະດາ ພໍຍັງອັດຕະພາບໃຫ້ເປັນໄປ ຫຼືປະທັງຄວາມຫິວໃນຄອບຄົວ ບໍ່ເປັນຫຍັງ ເພາະວ່າເຮົາຊິໃຊ້ໄປແລ້ວພ້ອມກັນເລີຍ ກັບການໜຶ້ງເຂົ້າເປົ່າໄຟ ກັບຢຽບໜາມ ກັບຍ່າງໄປຫົວຕຳຊານເຫຼົ້າ ໝູ່ນີ້ ຫາງເທື່ອກະລົ້ມອັນນັ້ນເອົາເອງນັ້ນແຫຼະ ຫາງເທື່ອກະປວດແຂ້ວນີ້ລະ ໃຊ້ໄປໃນໂຕແລ້ວ ຈັກບໍ່ລະ? ແຕ່ວ່າອັນໄປຂາຍນີ້ຕິ ນັ້ນແຫຼະ ຈາກໜ້ອຍມັນກໍໄປຫາມາກໄດ້ເດ້ເນາະ. ຜູ້ໃດຢາກພົ້ນກຳເກົ່າກໍຄືລົມຫາຍໃຈນັ້ນແຫຼະ ເປັນເບື້ອງຕົ້ນ. ຄັ້ງທີໜຶ່ງ ຢູ່ເວລາທຳການທຳງານມາ ຜູ້ໃດຝຶກໄປແລ້ວກໍຊົງຊານໄປ ອຸນາໂລມໄປ. ຢ່າໄປຟັງໃຜດອກ ອັນພວກວ່າ ອັນຊານລືສີ ກໍແມ່ນລະຊານລືສີ ທີ່ວ່າບໍ່ບັນລຸດອກ. ຫ້ວຍ ໃຫ້ມຶງໄດ້ກ່ອນເຖາະນາ ຊານກໍໄດ້ບັນລຸ ຫຼືບໍ່ບັນລຸກໍດີເນາະ. ສະໄໝນີ້ ຍຸກນີ້ເປັນຍຸກພະພຸດທະເຈົ້າສະແດງທຳແລ້ວ ເຮົາກໍອາໄສພະປັນຍາຈາກພະພຸດທະເຈົ້າຕົວະມາປັບໃຊ້ເອົາແໝເນາະ. ໂອ້ຍ ແຕ່ກີ້ຄົນກໍຊິຮູ້ຈັກຫຍັງນີ້ ສັນຕະຕິອາມາດຂ້າຄົນມາເປັນແສນກວ່າ. ພຸດທະເຈົ້າສະແດງທຳສີ່ຂໍ້ຄວາມ ເຂົ້າສູ່ລົມຫາຍໃຈ ຕາຍເປັນອະລະຫັນ. ນາຍຈຸລະຄາດມັນກໍຂ້າຄົນມາ 30,000 ກວ່າ 35,000 ໃນຕຳລາ ມັນບໍ່ແມ່ນ ຂ້າຫຼາຍກວ່ານັ້ນອີກ. ພະສາລີບຸດໄປສະແດງທຳສອນເອົາ ຈິດສຸດທ້າຍໄປອະລະຫັນເສີຍຄືກັນແໝ ເຍອະແຍະ. ນັ້ນແຫຼະ ນີ້ໃຫ້ກຳລັງໃຈແຕ່ລະຄົນ. ໂສເພນີມີຊື່ສຽງດັງໆໃນສະໄໝພຸດທະການ ແທ້ງລູກອອກໄປເທົ່າໃດແລ້ວ 100 ຜົວ 1000 ຜົວພຸ້ນຕົວະ ມັນຊິຫຍັງ ວ່າຊັ້ນ ຊິບອກເອົາແມ່ງເປັນໝື່ນພຸ້ນ ກູຊິມາປະຕິບັດທຳ ກູກໍພົ້ນດອກ ຈັກວ່າລະ ຈັ່ງຊັ້ນແລ້ວ. ນາງອຳພະປາລີກໍແທ້ງອອກເທົ່າໃດ ແຕ່ກໍມາມີລູກອີກຜູ້ໜຶ່ງ ລູກມີກັບພະເຈົ້າພິມພິສານ ລູກນັ້ນກໍມາບວດເດ້ ກໍບັນລຸອະລະຫັນຄືກັນນັ້ນແຫຼະ. ພະຫຍັງບຸ ພະວິມົນໂກນທັນຍະ. ກໍມານາງສຸມະນາອີກຜູ້ໜຶ່ງ ກໍໄປມີລູກອີກກັບພະເຈົ້າພິມພິສານອີກ. ຫຍັງລະ ພະອະໄພມາຕາ ຫຼືຫຍັງລະ ຈື່ບໍ່ໄດ້. ນາງວິມາລາຜູ້ນັ້ນ ໂອ້ ສາມມື້ເດ້ລາວ. ເຖົ້ານີ້ລາວກໍຄືມັກສ່ຽວຊ່ອງແທ້ ພໍ່ໃຫຍ່ພິມພິສານ ມີກັບໂສເພນີເນາະ. ນາງສິລິມາມື້ນີ້ເຫັນບໍ່ນີ້ ຕັ້ງເຍອະ ເຂົາກໍຍັງບັນລຸໄດ້. ຄາຍຄວາມກັງວົນອອກຊະ ໃຫ້ທຸກຄົນຢູ່ໃນປັດຈຸບັນ. ຢາກບັດນີ້ຊິເວົ້າໃຫ້ຟັງ ບໍ່ແມ່ນໃຫ້ໄປເຮັດຢ່າງນັ້ນດອກ ຫຼືໃຜຊິເຮັດກໍຊ່າງ. ໂອ້ຍ ລຸ້ນນັ້ນໄປເຮັດກໍໄປເຮັດໂລດ ລຸ້ນໝູ່ນັ້ນ ຈ້າງເຂົາກໍບໍ່ເອົາ. ລຸ້ນເຖົ້າໆນັ້ນເນາະ ໄປເຮັດໂລດ ໄປເຮັດຈັ່ງໃດ? ເອີຍ ຂີ້ໂພໂຫດໆຢູ່ ຂີ້ໂພແຕກໆ ເຖົ້າໆ ຫ່ຽວໆ ເນາະ. ແມ່ນວ່າຊັ້ນ ເພິ່ນຍັງບໍ່ຍອມຮັບຈັກວ່າຂອງງາມຢູ່ ງາມຜີຕິ. ເອົາ ສະມາທານ.